ມັນຄືເຢັນແທ້ດຽວນີ້ ບໍ່ຕົງຕິ. ເລີຍ. ຊີວິດພວກເຮົາແຕ່ລະຄົນມັນສັ້ນເດີ ມັນໜ້ອຍນັກໜ້ອຍໜາເດ້. ນັບມື້ນີ້ໄປນີ້ ພວກເຮົານີ້ຢູ່ເພື່ອໃຄ ທຳເພື່ອອະໄລ ຖາມຂອງເບິ່ງດີໆແດ່ເດີ ຫຼືຊິໄລ່ມາຕັ້ງແຕ່ເລີ່ມຕົ້ນ ທີ່ຈຳຄວາມໄດ້ກໍໄດ້. ເຮົາເກີດມາ ເກີດມາເຮັດຫຍັງ? ເກີດມາທຳເພື່ອໃຄ ທຳເພື່ອອະໄລອີກ? ຢູ່ເພື່ອໃຄ ທຳເພື່ອອະໄລອີກເນາະ? ຊີວິດນີ້ສັ້ນ ແຕ່ວ່າກະ ຖ້າຜູ້ໃດເຂົ້າໃຈເລິກເຊິ່ງໂດຍທຳມະ ຄຳສອນພະເຈົ້າ ກະຮຽກວ່າບໍ່ໄດ້ເສຍຊາດເກີດດອກ ແຕ່ວ່າຕ້ອງເຂົ້າໃຈນຳເດ້ ບໍ່ແມ່ນເດ້ ວ່າສຳເນົາທະບຽນບ້ານພຸດທະສາສະໜາ ແຕ່ວ່າຍັງມີຄວາມເຊື່ອຖືໄປຢ່າງອື່ນວ່າ ຊີວິດນີ້ມີຜູ້ດົນບັນດານ ໝາຍເຖິງວ່າ ຂຶ້ນຢູ່ກັບເທບພະເຈົ້າບໍ ຫຼືຂຶ້ນຢູ່ກັບຄົນອວຍພອນ ຫຼືຄົນສາບແຊ່ງບໍ ຫຼືຂຶ້ນຢູ່ກັບຜູ້ອື່ນ ຂຶ້ນຢູ່ກັບພະອິນພະພົມບໍ? ອັນນີ້ກໍຍັງບໍ່ທັນໄດ້ແມ່ນຄຳວ່າພົບທຳ ພົບທາງພົ້ນທຸກເດ້. ອັນຍັງວ່າເສຍເວລາ ຫຼືເສຍຊາດການເກີດຢູ່ເດ້. ເຖິງແມ່ນຊິຢູ່ທ່າມກາງສາສະໜາ ພຸດທະສາສະໜາ ຫຼືແມ່ນວ່າຊິມາຈັງຫັນຈັງເພນ ຫຼືເຂົ້າວັດ ໃສ່ບາດເຂົ້າວັດ ຫຼືມາຟັງທຳໝັ້ງ ແຕ່ວ່າຍັງມີຄວາມເຊື່ອໄປຢ່າງອື່ນຢູ່ນີ້ ບໍ່ທັນໄດ້ເອີ້ນວ່າພົບທາງທຳ ພົບຫົນທາງອັນແທ້ຈິງເດ້. ບໍ່ທັນໄດ້ເຫັນພະພຸດທະເຈົ້າແທ້ເດ້. ແລະຍັງເຊື່ອເລີກງາມຍາມດີ ເຊື່ອດວງດາວ ເຊື່ອໝໍດູ ເຊື່ອອີ່ຫຍັງລະ ລາສີ ແມ່ນບໍ່? ລາສີ 12 ລາສີມີນ ລາສີເມດ ລາສີນັ້ນ ລາສີນີ້ຢູ່ນີ້ ບໍ່ທັນໄດ້ເຂົ້າເຖິງຄຳວ່າພຸດທະສາສະໜາເດີ. ນັ້ນແຫຼະ ຕ້ອງບອກວ່າຖາມຕົວເອງດີໆ ພວກເຮົາລະຂາດຈາກສິ່ງນີ້ໄດ້ຫຼືຍັງ? ລະຂາດຈາກການສວດມົນຂໍຮ້ອງອ້ອນວອນ ຫຼືອະທິຖານຂໍພອນຈາກສິ່ງສັກສິດທັງຫຼາຍໃຫ້ດົນບັນດານ ເຊື່ອເລີກງາມຍາມດີ ບໍ່ວ່າຊິເລີກຄ້າຂາຍ ບໍ່ວ່າຊິເລີກຂຶ້ນບ້ານໃໝ່ ເລີກທຳງານ ເລີກເປີດຮ້ານ ອີ່ຫຍັງທຸກຢ່າງນັ້ນແຫຼະ ລະຂາດອອກຫຼືຍັງ? ເຊື່ອວັນເກີດ ເກີດມື້ນັ້ນເປັນແບບນັ້ນ ເກີດມື້ນີ້ເປັນແບບນີ້ ເກີດວັນຈັນເປັນແບບນັ້ນ ເກີດວັນຈັນເປັນຄົນຂີ້ສໍ້ຕໍແຫຼ ເກີດວັນອັງຄານເປັນຄົນແຂງຄົນກ້າ ເກີດວັນພຸດເປັນຄົນແບບນີ້ ເກີດວັນພະຫັດເປັນວັນຄູ ບໍ່ແມ່ນ ບໍ່ກ່ຽວກັນເລີຍ ເຂົ້າໃຈບໍ່ລະ? ເຊື່ອເລີກງາມຍາມດີ ເຊື່ອດວງດາວ ພຸດທະເຈົ້າເພິ່ນກໍເວົ້າໄວ້ເດັດຂາດ ດາວບົນຟ້າຈະມາກ່ຽວອະໄລກັບຊະຕາຊີວິດຄົນບົນດິນ. ຍິ່ງຄຳວ່າຊາດຂອງຄົນບົນດິນທີ່ເກີດມານີ້ແຫຼະ ຊະຕາ ແປວ່າເກີດເດ້ຊາດ ຈັກວ່າລະ ຊັ້ນແຫຼະ ບໍ່ໄດ້ກ່ຽວກັນເລີຍ. ເຮົາຕ້ອງເຂົ້າໃຈຢ່າງເລິກເຊິ່ງເລີຍວ່າ ສັດໂລກເປັນໄປຕາມການກະທຳຂອງຕົນ ໂດຍຈິດເຈດຕະນາເປັນຜູ້ຕັ້ງ ໃຈເປັນໃຫຍ່ ໃຈເປັນປະທານ ບໍ່ໄດ້ຂຶ້ນຢູ່ກັບສິ່ງອື່ນ ຂຶ້ນຢູ່ກັບໃຈເຈົ້າຂອງ. ທຸກຢ່າງລວມຢູ່ທີ່ຈິດທີ່ໃຈ ລວມຢູ່ທີ່ການຄິດນຶກຂອງເຮົານີ້ເອງ. ຄົນເຮົາບໍ່ໄດ້ຈົນເພາະວ່າມີຄົນສາບແຊ່ງ ບໍ່ໄດ້ລວຍເພາະວ່າມີຄົນໃຫ້ພອນດອກ ເຂົ້າໃຈບໍ່ລະ? ບໍ່ໄດ້ຂຶ້ນຢູ່ກັບສິ່ງນີ້. ຈຶ່ງບອກວ່າ ຖ້າຜູ້ໃດພົບຫົນທາງທຳ ອັນເປັນຫົນທາງພົ້ນທຸກແລ້ວ ຮູ້ ແມ່ນບໍ່ທັນບັນລຸກໍຊ່າງ ແຕ່ກໍໄມ່ໄກ ຈັກບໍ່ ບໍ່ໄກເດ້ ແມ່ນບໍ່ບັນລຸກໍຊ່າງ. ຖືເອົາທຳນີ້ເປັນຍອດຢູ່ແລ້ວ ເປັນມົງຄົນທຳຢູ່ແລ້ວ ຄືເອົາຄວາມຈິງນີ້ເປັນແນວທາງໃນການດຳເນີນຊີວິດ ຄືເລີ່ມຈາກການຄິດ ການພູດ ແລະ ການກະທຳນີ້ ລະຄວາມເຊື່ອຕ່າງໆອອກ ເຫຼືອແຕ່ຄວາມຈິງ. ແມ່ນມັນຊິລະບໍ່ທັນໄດ້ ເຂົ້າໃຈບໍ່ນີ້? ແມ່ນມັນຊິບໍ່ທັນບັນລຸຫຍັງ ແຕ່ວ່ານັ້ນຮຽກວ່າ ຢ່າງໜ້ອຍກໍເປັນສຳມາທິດຖິ ຈັກວ່າ ຮູ້ວ່າທຳບາບເປັນບາບແນ່ ຜົນອັນເກີດຈາກການກະທຳຂອງໂຕເອງນີ້ ເຮັດໃຫ້ເຮົາທຸກຍາກ ຫຼື ລຳບາກ ຫຼື ເຈັບໄຂ້ໄດ້ປ່ວຍ ຫຼື ອາຍຸສັ້ນພັນຕາຍມື້ນີ້ ນີ້ ຮູ້ວ່າກູເປັນຄົນມັກຂ້າສັດ ກູເລີຍປ່ວຍນີ້ ຮູ້ ເຂົ້າໃຈບໍ່ລະ? ຜູ້ນັ້ນຜູ້ນີ້ ວ່າຕາຍແຕ່ຍັງນ້ອຍ ອາຍຸຍັງນ້ອຍ ບໍ່ທັນສົມຄວນຕາຍດອກ ກໍເບິ່ງການກະທຳໃນຊາດປັດຈຸບັນນີ້ກໍໄດ້ດອກ. ມັກລັງແກ ມັກຂົ່ມເຫງ ມັກກິນເຫຼົ້າເມົາຢາ ຫຼືຫຍັງ ນັ້ນກໍຄືການກະທຳຂອງເຂົາເອງ ແມ່ນບໍ່ລະ? ຈັ່ງຊັ້ນ ບໍ່ມີຜູ້ໃດດົນບັນດານດອກ ຕົວເອງ. ຈັ່ງວ່າ ຊີວິດເຖິງແມ່ນວ່າມັນຈະນ້ອຍ ແຕ່ວ່າກໍໄມ່ໄດ້ເສຍຊາດເກີດດອກ ຖ້າພົບຫົນທາງແຫ່ງທຳ. ຫົນທາງແຫ່ງທຳຄືຄວາມຈິງຂອງຊີວິດ ວ່າສັດໂລກເປັນໄປຕາມກຳການກະທຳຂອງຕົນນັ້ນແຫຼະ ເປັນຜູ້ກຳນົດຜົນຂອງມັນ. ການກະທຳຂອງຕົນເປັນເຫດ ຜົນອອກມາດີຫຼືຮ້າຍກໍເກີດຂຶ້ນຢູ່ກັບການກະທຳຂອງເຮົາເອງ ໂດຍຈິດເຈດຕະນາ ຄືການຄິດສາກ່ອນ. ການກະທຳທາງກາຍ ແລະ ວາຈາ ຈຶ່ງຕາມມາເມື່ອພາຍຫຼັງດອກ. ແລະ ວ່າໃຫ້ທຸກຄົນເດີ ເຢ ເກຈິ ພຸດທັງ ສະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເທຫັງ ເທວະກາຍັງ ປະລິປຸເຣດສັນຕະຕິ. ບຸກຄົນທັງຫຼາຍເຫຼົ່າໃດຖືເອົາແລ້ວ ເຖິງແລ້ວ ຊຶ່ງພະພຸດ ພະທຳ ພະສົງ ເມື່ອເຂົາແຕກກາຍທຳລາຍຂັນ ບຸກຄົນທັງຫຼາຍເຫຼົ່ານັ້ນ ຍ່ອມເປັນຜູ້ຫ່າງໄກຈາກອະບາຍະພູມ ປະຫານະ ຫ່າງໄກ ຫຼື ຕາຍຂາດ ຢ່າຂາດຈາກອະບາຍະພູມ ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ ເທົ່ານັ້ນອີກເດ້. ຄືບໍລິສັດຈຳກັດນັ້ນແຫຼະ ມີເທວະດາ ແລະ ມະນຸດເປັນທາງໄປເທົ່ານັ້ນ ເພາະເຂົາເຊື່ອຕາມຄວາມເປັນຈິງຢູ່ແລ້ວ ເຂົາເຫັນຕາມຄວາມເປັນຈິງ ກະທຳໄປຕາມຄວາມຈິງ ກໍເຊື່ອຕາມຄວາມເປັນຈິງ ຄືວ່າເຈົ້າຂອງເຮັດເອງ ໄດ້ຮັບຜົນແບບນັ້ນ. ບຸກຄົນທັງນີ້ຈະພລິກມາທາງມຸ່ງໝັ້ນໃນການຝຶກຫັດປະຕິບັດຕົນເອງ ບໍ່ເລັວ ເອີຍ ບໍ່ຊ້າເດ້. ວ່າສຳມາທິດຖິຄືຄວາມເຫັນຖືກຕ້ອງຕາມຄວາມເປັນຈິງ ເຫັນຄວາມຈິງ ເຫັນຕາມຄວາມເປັນຈິງໄດ້ແລ້ວ ເວລາມັນວາງຈິດມັນກໍວາງໄດ້ງ່າຍ ມັນຊິບໍ່ມີການຂໍຮ້ອງອ້ອນວອນອີ່ຫຍັງ ວ່າໃຫ້ຜູ້ນັ້ນຜູ້ນີ້ມາດົນບັນດານ ໃຫ້ເຈົ້າຂອງປະສົບຄວາມສຳເລັດໃນມັກຜົນນິບພານ ຈັກບໍ່ລະ? ນັ້ນແຫຼະ ບໍ່ເຄີຍຂໍຮ້ອງວ່າໃຫ້ຜູ້ໃດມາດົນບັນດານໃຫ້ເຂົ້າສະມາທິໄດ້ ໃຫ້ໄດ້ຊານ ໃຫ້ຮູ້ນັ້ນເຫັນນີ້ ໃຫ້ລະສັງໂຍດ 3 5 7 10 ໄດ້ເດ້. ມີແຕ່ຮູ້ເລິກເຂົ້າມາໃນເຈົ້າຂອງເອງນີ້ເດ້. ຊັ້ນແລ້ວ ແຕ່ຄົນທີ່ມີຄວາມຕາມຄວາມຈິງ ເໝືອນຍິງຄົນໜຶ່ງເປັນຄົນຊື່ ເຊື່ອໃນທຳ ລາວຕາຍ ພະຍາຍົມມະບານຖາມ ແຕ່ເຈົ້າເກີດມານີ້ເຄີຍທຳບຸນບໍ່? ບໍ່. ນີ້ຄືຄວາມຈິງ ເຫັນບໍ່? ຊິທຳໄດ້ຈັ່ງໃດ ເປັນຄົນທຸກຄົນຍາກ. ບາງມື້ຫາຢູ່ຫາກິນບໍ່ໄດ້ ກໍໄປລັກໝາກຖົ່ວເຂົາໝັ້ງ ໄປລັກໝາກແຕງເຂົາໝັ້ງ. ຄືໄປລັກຂອງເຂົາ ບໍ່ຢ້ານບາບ ຮູ້ຢູ່ວ່າບາບ ແຕ່ວ່າດ້ວຍຄວາມຫິວ ກໍແຄ່ເອົາມາກິນອີ່ມແລ້ວພໍ ບໍ່ໄດ້ໄປຂາຍຫຍັງ. ແຕ່ເຄີຍຂ້າສັດບໍ່? ຂ້າຕະຫຼອດເລີຍ ອັນໃດທີ່ກິນໄດ້ເຮັດ ມີໄໝ? ເຈົ້າເຄີຍທຳບຸນແບບ ຖາມບໍ່ມີຈັກຢ່າງ ຮຽກວ່າລະ ແປກປະຫຼາດວ່າລະ. ເຊື່ອໝັ້ນຕາມຄວາມເປັນຈິງ ທີ່ຜົນຂອງຜູ້ຂ້າໄດ້ຕົກລົງມາໃນໂລກນະລົກອັນນີ້ ກໍເພາະວ່າຄວາມທຸກຍາກຈົນແຕ່ຜູ້ຂ້າ ເຊື່ອຄວາມເປັນຈິງຂອງຜູ້ຂ້າຢູ່ດອກ ດ້ວຍຄວາມຫິວບີບບັງຄັບໃຫ້ກະທຳການລັກໝັ້ງ ບາງຄັ້ງກໍໂກຫົກ ແຕ່ວ່າທ່ານໃຫ້ຜູ້ໃດເຖິງຂັ້ນທີ່ວ່າເສຍຊີວິດ ແລະ ຊັບສິນອັນຍິ່ງໃຫຍ່ ຈັກວ່າເສຍກໍເສຍເລັກໆນ້ອຍໆນະ ຂອງຢູ່ຂອງກິນ ເຮັດແຄ່ລ້ຽງປາກລ້ຽງທ້ອງເທົ່ານັ້ນນະ. ເອີ້ນວ່າເຊື່ອກຳເຊື່ອຜົນຂອງກຳຢູ່ເດ້. ອ້າວ ຄົນແນວນີ້ມັນຕົກນະລົກບໍ່ໄດ້ເດ້ນະ ແປກປະຫຼາດວ່າລະ. ເຂົາເລີຍໃຫ້ໄປສະຫວັນຊັ້ນຈາຕຸມ ຈັ່ງຊັ້ນແຫຼ້ວ. ອັນນີ້ກໍເປັນເລື່ອງຈິງເດ້ ເຮົາອ່ານໃນຕຳລາກໍຈິງ ແຕ່ວ່າເຮົານຳພິສູດເອົາ. ໝາຄົນບໍ່ທຳບຸນຈັກເທື່ອຊິໄປສະຫວັນໄດ້ ມັນໄປແບບໃດນະ? ໄປດ້ວຍສັດຈະ ໄປດ້ວຍຄວາມຈິງ ໄປດ້ວຍເຊື່ອເລື່ອງຂອງກຳ ເຂົ້າໃຈບໍ່ລະ? ອ້າວ ແນວນີ້ກໍມີ ແຕ່ວ່າລາວລະລຶກນຶກເຖິງພຸດທຳສົງຢູ່ເດ້. ນີ້ໝ່ອງຈຸດເດັ່ນມັນ ເຈົ້າມີອີ່ຫຍັງເປັນທີ່ເພິ່ງທີ່ລະລຶກ? ເວົ້າບໍ່ທັນຈົບດອກ ອັນເລື່ອງເຂົາສອບສວນ. ເຈົ້າເຊື່ອວ່າຕົ້ນໄມ້ນັ້ນເປັນມົງຄົນ ເຈົ້າເອົາຕົ້ນໄມ້ບໍ່ເປັນເຄື່ອງປ້ອງກັນເຈົ້າບໍ່? ເຈົ້າເອົາສັດ ເອົາເສືອ ເອົາຊ້າງ ຫຼືເອົາອັນໃດເປັນມົງຄົນໃນສັດຢູ່ບໍ່? ບໍ່. ເຈົ້າຖືເອົາພູເຂົານັ້ນພູເຂົານີ້ ເຈົ້າຖືເອົານັ້ນອັນນີ້ບໍ່? ບໍ່ມີ. ຄິດເຖິງແຕ່ພຸດທຳສົງ ນີ້ແໝ ຈຸດເດັ່ນມັນແໝ. ເພາະແຕ່ວ່າພຸດທຳສົງເທົ່ານັ້ນແຫຼະ ໂອ້ ຢູ່ນະລົກບໍ່ໄດ້ວ່າຊັ້ນ. ດອກສຸວານພາເຂົາໄປແນ່ນະ ບໍ່ມີດອກຊື່ສຸວານເດີ ນາຍນິລະບານ ບອກນາຍນິລະບານພາໄປທາງນັ້ນ ໄປສົ່ງສຸດນັ້ນ ແລ້ວເຂົາກໍໄປເອງດອກ ນາຍນິລະບານ. ເວົ້າ ພວກເຮົາເຂົ້າໃຈໃນພາສາເຮົາວ່າຍົມມະບານໝັ້ງ ຍົມມະລາດໝັ້ງເນາະ. ນາຍຍະມະສະ ຖ້າຊິຊື່ຈິງໆມັນນັ້ນນະ ແປວ່າຈັ່ງຊັ້ນ ກໍວ່າຕາມຕຳລາແລ້ວວ່າ ເອີ້ນຈັ່ງໃດກໍໄດ້ດອກ ທີ່ພວກເຮົາເຂົ້າໃຈກັນນັ້ນແຫຼະ. ເທວະດາຊັ້ນຈາຕຸມຊັ້ນໜຶ່ງ ຄືຈັດຢູ່ໃນປະເພດວ່າຍັກ ຍັກເດ້ເປັນຜູ້ເວົ້ານີ້ ພວກໄອ້ສາຕາຍຄືຣາຕິ ຍັກເປັນຜູ້ເວົ້າ ອັນ ເຢ ເກ ກິ ພຸດທັງ ສະນັງ ຄັດຕາເສ ນີ້ກໍເລີຍ. ບາດນີ້ເຮົາມາເບິ່ງໃນຕຳລາ ມັນກໍຢູ່ໃນມະຫາສະໄໝສູດຈັ່ງຊັ້ນ ສ່ວນທີ່ເວົ້າມື້ນີ້ ນັ້ນຕົວະ ເຫັນບໍ່ ໃນຕຳລາມັນກໍເລີຍ ບຸກຄົນຜູ້ໃດນີ້ ຖືເອົາແລ້ວ ເຖິງແລ້ວ ຊຶ່ງພະພຸດ ພະທຳ ພະສົງ ເມື່ອແຕກກາຍທຳລາຍຂັນ ຕາຍນັ້ນແຫຼະ ຍ່ອມມີເທວະດາ ແລະ ມະນຸດເປັນທາງໄປເທົ່ານັ້ນ ຫ່າງໄກແລ້ວ ຕັດຂາດແລ້ວ ຈາກອະບາຍະພູມນັ້ນແຫຼະ. ປະຫາຍະ ປະຫາ ແປວ່າປະຫານ ຫຼື ຂ້າ ຫຼື ທຳລາຍນັ້ນແຫຼະ ປະຫານກໍດີ ຕັດຂາດ ຂ້າ ລ້າງ ທຳລາຍ ກໍວ່າປະຫາຍະ. ມານຸສັງ ມານຸກໍມະນຸດນັ້ນແຫຼະ ເທຫັງກໍຄືເທວະດານັ້ນແຫຼະ ຍ່ອມມີທາງໄປຄືມະນຸດ ແລະ ເທວະດາເທົ່ານັ້ນອີກ ເທົ່ານັ້ນພ້ອມເດ້. ຈັ່ງຊັ້ນແຫຼະ ອັນມັນບໍ່ແມ່ນແຄ່ວ່າເຮົາໄປຈຳມາແຕ່ໃນໜັງສືເດ້ ໂຕພວກເຂົາເອງກໍວ່າເອງຢູ່ແລ້ວ ນັ້ນແຫຼະ ຜູ້ໃດຢາກຮູ້ຈັກກໍພາວະນາ ມັນກໍຮູ້ເຫັນຂອງມັນນັ້ນແຫຼະ ສຳລັບຜູ້ເຫັນເດ້ ແຕ່ຜູ້ບໍ່ເຫັນກໍບໍ່ເຫັນນັ້ນແຫຼະ ແຕ່ວ່າຢ່າຢາກເຫັນເຖາະ ຍາກ ຫຍຸ້ງນຳຄົນກໍບໍ່ແຮງດອກ ຍັງມາຫຍຸ້ງນຳຜີອີກ. ຜີໃນພາສາເຮົານີ້ ເທວະດາພົມເຮົາກໍເອີ້ນຜີເດີ. ເອົ້າ ຜູ້ໃດຕາຍກໍວ່າຜີແໝເນາະ. ແຕ່ຕາຈຸ້ຍຕາຍກໍວ່າ ອຸ້ຍ ຢ່າໄປທາງນັ້ນ ຜີຕາຈຸ້ຍຮຽນໆ ວ່າເດ້ເນາະ ຜີຕາຈຸ້ຍຫຼອກ. ແຕ່ຕາລາວບໍ່ທັນຕາຍ ລາວກໍເປັນຕາຢ້ານລະເນາະ. ຈັ່ງຊັ້ນຕົວະ ກໍເປັນຕາຢ້ານລະນະ ແຕ່ວ່າຕາຍບໍ່ເປັນຕາຢ້ານກວ່າເກົ່າ. ຊັ້ນແຫຼະ ບອກພາສາເຮົາໃຫ້ມັນເຂົ້າໃຈງ່າຍຊື່ດອກເດີ. ເທວະດາ ພົມ ຖ້າເຂົາຕາຍໄປເປັນພົມ ໝູ່ນັ້ນກໍຊິບໍ່ໄດ້ບໍ? ກໍຊິວ່າແຕ່ເຂົາຜີແທ້ບໍເນາະ? ເອົາຕາສິນໄປເຜົາໃຕ້ຮົ່ມຄໍ ຜີຕາສິນໂລດແລ້ວ ອີ່ຫຼີໂລດແລ້ວ. ລົມພັດຖົງຢາງຂຶ້ນມາຈັກໜ່ອຍກໍຫູຫຼູໄປ ອຸ້ຍ ຫ້ຽນຂະໜາດ ຜີຕາສິນ ຫຼອກຄົນຄັກ ວ່າເດ້ເນາະ. ຊັ້ນແລ້ວ ບໍ່ຈັກບໍ່ ລາວໄປເປັນແມງມຸມ ກໍບໍ່ຮູ້ຈັກ ຕາຍແລ້ວໄປຈຸຕິ ເຂົ້າສູ່ໄຂ່ແມງມຸມ ໄປເກີດເປັນແມງມຸມ ກໍບໍ່ຮູ້ລະເນາະ. ຢ່າລືມເດ້ ອັນ ສົມມຸດວ່າມັນເປັນປາກນ້ຳສ້າງເດີ ຕາສິນເຈົ້າເດີ ເຈົ້າເຫັນແຕ່ມືກຳປາກມັນໄວ້ໜຶ່ງເດ້ ອັນມືນ້ອຍໆນີ້ເດ້ ຫຼັງຈາກນີ້ລົງໄປມັນແຊ່ໃນນະລົກພຸ້ນເດີ ຮູ້ຈັກບໍ່ເດີ? ແຂນອ່ອນໆຢູ່ນີ້ ເຫັນແຕ່ມື ມືໃຜນະ? ມືຕາສິນ ນອກນັ້ນກໍລົງນະລົກຢູ່ດຽວນີ້ ຮູ້ຈັກບໍ່ລະ? ທຳມະດາບໍ? ແລ້ວພວກເຮົາຕ້ອງທຳຄວາມເຂົ້າໃຈໃຫ້ມັນຮູ້ແຈ້ງເຫັນຈິງຕາມຄວາມເປັນຈິງ. ຈິງຫຍັງລະ? ຈິງວ່າການກະທຳທັງຫຼາຍທັງປວງເກີດຈາກຈິດກ່ອນ, ຈິດເຈດຕະນາກ່ອນ, ບໍ່ໄດ້ເກີດຈາກສິ່ງສັກສິດດົນບັນດານເດີ. ຄຳວ່າກຳທີ່ສົມບູນແບບທີ່ສຸດກໍຄືຈິດເຈດຕະນານັ້ນແຫຼະ, ໃຈນັ້ນແຫຼະ. ໂຕນີ້ ໃຫ້ທຸກຄົນລະອອກ ຫຼື ທຳຄວາມເຂົ້າໃຈຈົນວ່າໝົດຄວາມສົງໄສໃນຕົນເອງ. ກູຍັງເຊື່ອຜີ ສານປູ່ຕານັ້ນຢູ່ບໍ່? ກູຍັງເຊື່ອສານຫຼັກບ້ານວ່າເຂົາດົນບັນດານປົກປ້ອງຄຸ້ມຄອງຢູ່ບໍ່? ກູຍັງເຊື່ອຜີຢູ່ຫັ້ນ ຜີຢູ່ນີ້ຢູ່ບໍ່? ຜີຟ້າ ຜີແຖນ ຜີຫຍັງກໍແລ້ວແຕ່ ຜີໝໍລຳເນາະ ກໍແມ່ນອີ່ຫຼີນັ້ນແຫຼະ ເອົາໝໍລຳມາລຳກໍເຊົາວ່າເດ້. ມັນບໍ່ໄດ້ກ່ຽວກັນ ບໍ່ຢາກຕອບໃຫ້ດອກແນວຈັ່ງຊັ້ນ. ບັດນີ້ລົດຈັກກະຍານລົ້ມ ໄຂ້ ຊ່ອນຂວັນ ເຊື່ອຢູ່ບໍ່? ຈັ່ງຊັ້ນແລ້ວ ໃຫ້ທຳຄວາມຮູ້ແຈ້ງຈົນວ່າມັນຫາຍສົງໄສວ່າມັນເປັນໄປບໍ່ໄດ້ ມັນບໍ່ມີຈັກລະ. ເລື່ອງທັງເບິດ ແມ້ກະທັ່ງວ່າຂໍໃຫ້ພະອິນພະພົມມາຊ່ອຍພຸ້ນ ຊິໄປວ່າຫຍັງກັບເລື່ອງຕ່ຳໆເນາະ. ເລື່ອງນາກເລື່ອງງູນະ ເຮົາຮັ່ງເສີຍເລີຍແລ້ວ ຊິໄປຊ່ອຍຫຍັງໃຜໄດ້ ງູຄັກໆແໝ. ກໍຄິດໃຫ້ມັນລະອຽດຮອບຄອບຕົວະ. ຄືເລື່ອງພະຍານາກດົນບັນດານນັ້ນນີ້ ຫຼື ພະຍານາກປົກປັກຮັກສາຄຸ້ມຄອງໝ່ອງຫັ້ນໝ່ອງນີ້ ແມ່ນບໍ່? ກໍພະທາດລົ້ມ ມັນປ່ອຍໃຫ້ລົ້ມເຮັດຫຍັງຊັ້ນ ແມ່ນບໍ່ລະ? ກໍໃນຕຳລາເຄີຍຂຽນວ່າພະຍານາກແຕ່ກີ້ມັນມີຢູ່ 12 ຕົນເດ້ ເຂົາຈັດ ໄດ້ຕຳລາມັນເນາະ ຈັດມາໃຫ້ດູແລພະທາດພະນົມ. ມັນລົ້ມເທື່ອທີສອງຕົວະ ພ.ສ. 2518 ນັ້ນ ແມ່ນວ່າຊັ້ນ ມັນຄືບໍ່ພາກັນຊຸກໄວ້? ລົ້ມເທື່ອທີໜຶ່ງມັນ ພ.ສ. 500 ກວ່ານັ້ນເດ້ ລົ້ມເທື່ອທີໜຶ່ງ ບູລະນະຂຶ້ນໃໝ່ ກໍຄົນໄດ້ເຮັດນະ. ມາລົ້ມເທື່ອທີສອງໜັກແນ່ກໍ ພ.ສ. 218 ນີ້ຊັ້ນ ຈັ່ງຊັ້ນຕົວະ ຄືບໍ່ພາກັນຊຸກໄວ້ ຄືຄິດໃຫ້ມັນຮອບຄອບແໝ ມັນປ່ອຍໃຫ້ຮົກໃຫ້ເຮື້ອເຮັດຫຍັງຊັ້ນເນາະ. ສະໄໝຫຼວງປູ່ໝັ້ນ ຫຼວງປູ່ເສົາໄປນີ້ ມັນກໍກອງອະເຍາະແລ້ວເດ້ນັ້ນ ຮູ້ຈັກບໍ່ລະ? ກອງອະເຍາະແລ້ວ ພຸ້ນ ຈັ່ງອັນນັ້ນແຫຼະ ຈັ່ງມີແສງນັ້ນລອຍຂ້າມໂຂງໄປລອຍຂ້າມໂຂງມາຊື່ໆດອກ. ເພິ່ນຈັ່ງວ່າພິຈາລະນາຂອງເພິ່ນເອງ ຈັ່ງຮູ້ ອໍ ອັນນີ້ຄືພະທາດແນ່ ຈັ່ງຊັ້ນຕົວະ. ແຕ່ຍັງມາຄິດຄັກໆ ເລີ່ມຕົ້ນເດີມທີຕັ້ງແຕ່ເຂົາແຕ່ງອັນຕຳລາແຊກຊ້ອນເຂົ້າມາແຕ່ພະມະຫາກັດສະປະ ພະມະຫາກັດສະປະ ພະອານົນ ພະກັດຈະຍະນະ ໝູ່ນີ້ ແລ້ວກໍພະອີ່ຫຍັງອີກລະ ທີ່ມີຊື່ສຽງແດ່ສະໄໝຕະກີ້ນັ້ນ ມາເຮັດຄາກັນຂຶ້ນ ເປັນຮູບໂອຄວ້ຳ ແມ່ນບໍ່ລະ? ບໍ່ໄດ້ແຫຼມໆແບບນີ້ເດ້. ຮູ້ຈັກໂອບໍ່? ມາກິນນະ ມັນບິນເຂົ້າປາກຢູ່ຫຼາຍ ມັນນ້ອຍໂພດ. ແຫຍະ ເປັນຮູບໂອຄວ້ຳ ສູງກະຖ້ວມຫົວ ຍັງມືພະມະຫາກັດສະປະ ແຕ່ວ່າຕະກີ້ກະຄົນສູງຄົນໃຫຍ່ຢູ່ ຖ້ວມຫົວຍັງມືໜຶ່ງດອກ ເປັນຈັ່ງຊັ້ນ. ບັດນີ້ກະຕຳລາກະແຊກເຂົ້າມາ ແຕ່ງແຊກເຂົ້າມາວ່າຈັດພະຍານາກ 12 ຕົນ ຊື່ວ່າຈັ່ງຊັ້ນຈັ່ງຊີ້ ມາດູແລຮັກສາ. ເວລາເຄືອໄມ້ມັນຂຶ້ນ ຄືບໍ່ພາກັນດຶງອອກແດ່ ຄິດເອົາຄັກໆແດ່ ແມ່ນບໍ່ຊັ້ນ? ເຄືອໄມ້ຂຶ້ນຮົກເຮືອນັ້ນນີ້ ຝົນຕົກມາ ຂີ້ໄຄນ້ຳຂຶ້ນ ມັນກໍຄືບໍ່ພາກັນຖູເນາະ ຫານ້ຳຢາເປັດມາລ້າງເອົາບໍ່ໄດ້ບໍ? ຈັ່ງຊັ້ນແຫຼ້ວ. ຕໍ່ມາກັບ ຕົ້ນຕອນນັ້ນກໍຍາຄູໂພນຜັກເມັກຕົວະ ຍາຄູຍອດແກ້ວໄດ້ເປັນຜູ້ມາບູລະນະຂຶ້ນ ຄັ້ງນັ່ງກໍເລີຍ ນັ້ນແຫຼະ ຍາຄູຜັກເມັກ ຍາຄູຍອດແກ້ວ ເປັນຜູ້ມາເຮັດບູລະນະຂຶ້ນ ຈັ່ງມາມີຫຼວງປູ່ໝັ້ນ ຫຼວງປູ່ເສົາເຮົານີ້ ເອີ້ນໄທບ້ານໄທເມືອງມາ ພາກັນຈັດແຕ່ງນັ້ນນີ້ຂຶ້ນ ຈັ່ງມາບູລະນະ ພະເຈົ້າແຜ່ນດິນເດ້ລະ ເປັນຜູ້ມາບູລະນະບັດ ພ.ສ. 2518 ພະເຈົ້າແຜ່ນດິນລັດຊະການທີ 9 ເຮົານີ້ໜຶ່ງເດ້ ຄືບໍ່ເຫັນພະຍານາກ ເອົາຄົນນີ້ໄດ້ມາຂົນປູນໂຄງເລງໂຄງເລງຢູ່ຫັ້ນ ແຕ່ກີ້ລົດໂມ່ບໍ່ໄດ້ມີເດີ ຄົນເດ້ ປູນນະມີແລ້ວ ປູນຕາເສືອ ນັ້ນແລ້ວ ນັ້ນແຫຼະ ຈັ່ງຊັ້ນແຫຼະ ຄິດເບິ່ງ ໝ່ອງນັ້ນມີນັ້ນ ໝ່ອງນີ້ມີນີ້ ແຕ່ຄວາມເປັນຈິງເຮົາເຫັນໂຕມັນຈັກເທື່ອຫຼືຍັງ? ເຂົາປັ້ນໄວ້ນະເບົາ ມັນເປັນສິລະປະສວຍງາມຊື່ເດ້ນະ ຢາກວ່າລະ ໂຕຈິງໆມັນກໍງູນັ້ນແຫຼະ ພວກງູເຫົ່າ ງູສິງ ງູລັດເຊືອກ ເປັນແຕ່ລະຊະນິດຊະນິດໄປເດ້. ແຕ່ມັນມີມັນກໍມາຂ້າເຮົາຕົວະປານນີ້ເນາະ ຖືກດ່າເກືອບຊຸມື້ເອົາໂລດ ຊວນຕາສິນຕົ້ມກິນຊຸມື້ເດ້ລະ ຂະໜາດໄປພຸ້ນແລ້ວ ອຸ້ຍ ໂຕນີ້ລອກໜັງໄປແລ້ວ ຕາສິນເຮົາກິນນະ ເຮົາກໍຢູ່ໝ່ອງມັນສ່ຳເດ້ລະເນາະ ຮົກເບິດເອົາໂລດ ຈັກແມ່ນອີ່ຫຍັງ ອັນ ເອົາໄປພາກັນເຮັດທົ່ວທີບທົ່ວແດນ ພະທຳຄຳສອນເລີຍບໍ່ໄດ້ຖືກແຜ່ກະຈາຍອອກໄປ. ພວກຢູ່ຫັ້ນກໍພາກັນຫາເຮັດແນວຊັ້ນ ຫາເງິນໄປເລີຍເດ້ ແມ່ນບໍ່ລະ? ຄົນທີ່ວ່າພຸດທະສາສະໜາເລີຍບໍ່ໄດ້ເຂົ້າໃຈທຳມະອີ່ຫຍັງ. ສ້າງນາກໃຫ້ມັນໄດ້ບຸນ ໄດ້ບຸນແມ່ມຶງບໍ? ມີແຕ່ມຶງຊິໄປເປັນງູ ຈັກບໍ່ລະ? ໃຈມັນໄປກ່ຽວໄປຜູກໄປພັນ ຈັກບໍ່ລະ? ໃຈມັນໄປຂ້ອງເດ້ ໂອ້ຍ ເຮັດຈັ່ງໃດເນາະຊິໄດ້ປູນ ເຮັດ ຫຼືວ່າເຮັດເກັດມັນກໍແພງບໍ່ແຮງແລ້ວເນາະ ເອົາຫຍັງເນາະມາເຮັດຕາ ເຮັດລາຍນັ້ນລາຍນີ້ ເອີ້ນຊ່າງນັ້ນຊ່າງນີ້ ຄວາມຄິດຈິນຕະນາການຂອງພວກເຈົ້ານັ້ນ ຈິດ ແລ້ວກະມະໂນ ຄືນຶກພາບຈິນຕະນາການໄປ ຍ່ອມເກີດອາລົມຄວາມພໍໃຈໃນຫັ້ນ ຫຼືບໍ່ພໍໃຈໃນຫັ້ນເດ້ ນັ້ນເດ້ ພົບມັນເກີດ ສ່ວນມາກມັນໄປເປັນງູເດ້. ອັນແຫຼະ ຄົນເຊື່ອຂະໜາດ ຜູ້ໃດປຸກຜູ້ໃດເອີ້ນມາຫາແດ່ນາ ຈັ່ງຊິບໍ່ໄດ້ໃຊ້ລົດບັສ ຊິພາພະຢູ່ນີ້ແຫຼະ ຂີ່ໄປບິນບາດເນາະ ຕາສິນ ຕາສິນກໍຊິໄດ້ພັກງານແດ່ລະເວີຍ ບໍ່ໄດ້ດື່ນເດິກລຸກເຊົ້າມາຂັບລົດໄປບິນບາດ ມື້ໃດກໍຊິປຸກເອົານາກນັ້ນແຫຼະ ໄປບິນບາດເຮົາໂລດ. ຊັ້ນຕົວະ ກໍຍັງວ່ານະ ມັນເປັນຊື່ຂອງງູຊື່ໆດອກ ຕະກີ້ ບໍ່ແມ່ນແບບນັ້ນເດີ. ມັນມີລິດຢູ່ດອກ ສະເພາະໂຕພະຍາ ບໍ່ໄດ້ປະຕິເສດວ່າບໍ່ມີ ມີ ແຕ່ບໍ່ອາດສາມາດທີ່ຊິດົນບັນດານໃຫ້ອີ່ຫຍັງໃຜໄດ້ ແຕ່ວ່າລະ ແຕ່ສະໄໝພຸດທະການກໍແປງມາບວດ ຕະກີ້ບວດງ່າຍໆເດ້ ບວດໂຕຕໍ່ໂຕກໍໄດ້ເດ້ ພິກສຸອົງໜຶ່ງເດີນໄປເຫັນນາກ ມີຄວາມສັດທາມາຂໍບວດ ເພິ່ນກໍບວດໃຫ້ໂລດເດ້ ບວດກໍນຳມາກໍມັນຫຼົງລືມສະຕິທີ່ ນອນອຶງລຶງເຕັມຫ້ອງຢູ່ໃນອັນນັ້ນແຫຼະ ຫຼົງລືມສະຕິ ມັນຄືລ່າງເດ້ ມັນມີລິດຢູ່ດອກ ເລື່ອງມັນມີ ແຕ່ວ່າມັນບໍ່ເຮັດໃຫ້ຜູ້ໃດລ່ຳລວຍໄດ້ ບໍ່ປົກປັກຜູ້ໃດໄດ້ດອກ. ນັ້ນແຫຼະ ຈັ່ງຊັ້ນແຫຼະ ນີ້ໃຫ້ທຸກຄົນຄິດຫາເຫດຜົນ ພິຈາລະນາແບບໃຫ້ມັນສິ້ນສົງໄສເລີຍວ່າ ກູກໍບໍ່ເຄີຍເຫັນຈັກເທື່ອ ກູກໍຄືເຊື່ອຄັກແທ້ຫັ້ນນະ. ມັນກໍໄປຫາຊື້ອ່າງນ້ຳ ອັນມີອັນ ເຂົາເຮັດເປັນນ້ຳພຸນ້ຳພຸງນ້ຳຫຍັງ ມາສຽບປັກສຽບໄຟໃສ່ ເອົາລູກແກ້ວມາໃສ່ ມັນຊິອຶດຢາກຫຍັງຢູ່ມຸກດາຫານນີ້ ລູກແກ້ວນະ ຕະຫຼາດມັນມີຢູ່ນີ້ ແມ່ນບໍ່ລະ? ເທົ່າໃດອ່າງນັ້ນ 2900 3000 ມັ້ງ ໃຫຍ່ຂຶ້ນກໍແພງໄປເປັນໝື່ນເປັນແສນກໍມີເດ້ ທຳມະດາບໍ? ເປືອງໄຟຕື່ມກັນຂຶ້ນ ແຕ່ພວກເຈົ້າເສຍບໄຟລົງໄປເນາະ ແລ້ວກໍໃສ່ອອກຊີເຈນ ຫຼືວ່າເຮັດເປັນນ້ຳພຸນ້ຳພຸງ ສີນັ້ນສີນີ້ ໂອ້ຍ ຈັ່ງຊັ້ນແຫຼະ. ນັ້ນແຫຼະ ຖາມຕົວເອງວ່າຕົວເອງລະຄວາມເຊື່ອຖືທັງຫຼາຍເຫຼົ່ານີ້ອອກໄດ້ຫຼືຍັງ? ເທວະດາອິນພົມທັງຫຼາຍດົນບັນດານນັ້ນນີ້ໃຫ້ໄດ້ຢູ່ບໍ່? ກັບພວກເຮົາເຄີຍທຳບຸນທຳທານຫຍັງ ໃຊ້ຄຳຊື່ວ່າບຸນ ທານມາແລ້ວຂໍນັ້ນຂໍນີ້ໄດ້ຢູ່ບໍ່? ນະ ຖ້າມັນຂໍໄດ້ ຄົນບໍ່ເຮັດງານເດ້ເນາະ. ຄິດເບິ່ງດີໆແດ່ໄປ ຖ້າມັນຂໍໄດ້ ຄົນບໍ່ທຳງານ ແລ້ວກໍບໍ່ສົ່ງລູກຮຽນອີກ ໄປນັ່ງຂໍເອົາແມ່ງນຳຮົ່ມໄມ້ນັ້ນຮົ່ມໄມ້ນີ້ ຫຼືເຂົາວ່າຂໍໄດ້ ໄດ້ໄປ ເນາະ ຊິເສກອີ່ຫຍັງຜູ້ໃດໄດ້ ມັນບໍ່ແມ່ນ ກໍຍັງບໍ່ເປັນຄວາມຈິງ. ຫຼືແມ້ກະທັ່ງພວກເຊື່ອໄສຍະສາດ ມົນດຳຈັ່ງຊີ້ ຖ້າມັນເປັນຈິງ ເຂົາກໍບໍ່ສ້າງນິວເຄຍມາຂ້າກັນເດ້ ແລ້ວເຂົາກໍບໍ່ຈ້າງທະຫານອີກ ກຸຍຈ້າງແຕ່ໝໍໄສຍະສາດ ເອົາຜູ້ດຽວໂລດເນາະ. ຢູ່ໃສກໍມີເດ້ບາດນີ້ ທີ່ຈິງມັນມີຢູ່ທົ່ວໂລກເດ້ ແນວປິດບັງຄວາມເປັນຈິງຂອງຄົນໄວ້ນີ້ເນາະ. ພຸ້ນ ກູຣູຫຍັງແດ່ ຢູ່ຕ່າງປະເທດກໍມີຄືກັນເດ້. ເຂົາຄືບໍ່ຈ້າງພວກນັ້ນເນາະ ເປັນອັນຂ້າຄົນ ແມ່ນບໍ່ລະ? ມັນຊັ້ນຕົວະ ມີຢູ່ທົ່ວທຸກມຸມໂລກແຫຼະ ພວກເອທິໂອເປຍໝູ່ນັ້ນເນາະ ໝູນລຸນໆຢູ່ນັ້ນນະ ເບິ່ງແລ້ວ ໂອ້ຍ ມັນບໍ່ແມ່ນວ່າ ເຂົາບໍ່ສ້າງເຄື່ອງບິນດອກ ເຂົາບໍ່ຈ້າງທະຫານ ກູໄປຈ້າງແມ່ງໝໍໄສຍະສາດນັ້ນແຫຼະ. ແລ້ວເຊື່ອຢູ່ບໍ່ ກ່ຽວກັບເມດຕາມະຫານິຍົມ ເມດຕາຫຍັງ ຊິໄປຄຸມເອົາເງິນຄົນເນາະ ຊິໄປບັງຄັບຄົນໃຫ້ຜູ້ອື່ນມາຮັກເຈົ້າຂອງວ່ານີ້ແໝ ແມ່ນບໍ່ລະ? ເຄືເຂົາຫຼົງຊັ້ນ ຫຼົງຫາມຶງບໍ ມຶງຫັ້ນຫຼົງເຂົາ ມຶງຈຶ່ງໄປຫາແນວໝູ່ນັ້ນມາເນາະ ຢາກໃຫ້ເຂົາມາຮັກເຈົ້າຂອງແໝ ບໍ່ໄດ້ບັງຄັບໃຜມາຮັກເດີ ແມ່ນບໍ່ລະ? ແລ້ວຈັ່ງວ່າຄິດເບິ່ງໃຫ້ມັນຮອບຄອບດອກ ຄາຍອອກໃຫ້ເບິດ ບໍ່ເຫຼືອຫຍັງເລີຍ ເຫຼືອແຕ່ຄວາມຈິງຄືທຳມະນີ້ ແລ້ວກໍເດີນຕາມຄຳສອນພຸດທະເຈົ້າ. ທຳເພິ່ນກໍບັນຍັດໄວ້ແລ້ວ ບອກແນວທາງໄວ້ແລ້ວ. ອະລິຍະສົງສາວົກກໍມີຢູ່ ບໍ່ແມ່ນວ່າບໍ່ມີ. ອັນພວກບໍ່ແມ່ນນັ້ນ ອະລິຍະກໍມີ. ສ່ວນມາກນີ້ທີ່ພວກເຮົາເຫັນຕາມວັດຕາມວາຕ່າງໆ ພວກພິກສຸສົງບວດເຂົ້າມາແລ້ວນັ້ນ ປຸກເສກໄດ້ຮຽນເຮັດໃຫ້ມັນສັກລິງສັກລາຍນັ້ນ ເຫັນບໍ່ລະ? ເລີກເຊື່ອຖືໄດ້ແລ້ວ ໃຜຢາກພົ້ນກໍດີ ເອົາຫົວລິງມາໃສ່ຄອບຄູຄອບຫົວ ຫົວລິງ ຫົວເສືອ ຫົວໝາ ຫົວງູ ແມ່ນບໍ່ລະ? ຫຍັງອີກແດ່ລະ ເຍອະແຍະ ຈັກແມ່ນຫຍັງ. ນັ້ນແຫຼ້ວ ເຮັດແລ້ວກໍໄປທຳງານຢູ່ເດ້ລະເນາະ. ພວກຮັບເໝົາກໍ່ສ້າງກໍໄປຮັບເໝົາຢູ່ ອັນໄປຄອບຄູ ຫຼື ສັກເສືອເຜ່ນເສືອນັ້ນ. ເສືອບໍ່ສູ້ກໍຊິໄປສັກຫາແມ່ມັນຫຍັງ ມັນມີແຕ່ເຜ່ນຢ່າງດຽວແໝ ເນາະ ຕາສິນ. ເສືອຫົວຂາດວ່ານັ້ນ ມີເບິດໂລດ. ໄປສັກນັ້ນໄປສັກນີ້ ທຳທ່າຂຶ້ນຟຶກໆຟັກໆເດ້ບາດນີ້. ອຸປາທານໝູ່ເດ້ ຈັກວ່າມັນບໍ່ໄດ້ເປັນຂອງຈິງເດ້ນັ້ນນະ. ທຳທ່າຮືໆຮາໆນັ້ນນະ ເຂົ້າໄປໃນກຸ່ມມີຄວາມເຊື່ອດຽວກັນ ແລ້ວກໍຈິນຕະນາການໃນຕົນເອງເດ້ພວກນີ້ ພວກນີ້ອ່ອນມາກເດ້. ຄວາມຄິດເຫັນຕ່າງໆຂອງເຂົານີ້ ກັບຄວາມຮູ້ສຶກເຂົາອ່ອນ ແລ້ວກໍຄ້ອຍໄປ ແລ້ວກໍເປັນສັນດົກໆດາວໆໂລດ. ມາຂຶ້ນໃຫ້ເຮົາຢູ່ນີ້ຢູ່ເດ້. ສູບຢາເຂົ້າກໍຊິໄປຈູດມັນ ທີ່ມັນເຊົາເດ້. ເຊົາເບິດເອົາໂລດວ່ານີ້. ອີ່ຫຼີນີ້ແຫຼະ. ພໍ່ໃຫຍ່ໜຶ່ງເວົ້າທຳດາຂຶ້ນມານັ້ນ ໂອ້ຍ ເຊົາພຸ້ນລະ ໄຟຈູດເດ້ນະ ເຊົາເວີຍ. ຈູດອີ່ຫຼີເດ້ລະ ຜົມບໍ່ໄດ້ຈູດຫຼິ້ນເດ້. ຕໍ່ຢາໄວ້ນະ ວ່າຈະຈູດຄົນທຳທ່ານຳຫັ້ນແຫຼະ. ແລະໃຫ້ພວກເຮົານີ້ພິຈາລະນາໂດຍແຍບຄາຍໃນໃຈຂອງເຈົ້າຂອງເອງ ກັບປະສົບການຄວາມຈິງໃນຊີວິດຈິງຂອງເຈົ້າຂອງເອງ. ເຮົາໄປທຳ ເຮົາໄປການຂໍຕາມສານຫຼັກບ້ານຫຼັກເມືອງ ເຮົາໄປຂໍຕາມພູເຂົາ ເຮົາໄປຂໍຕາມສານເຈົ້າພໍ່ເຈົ້າແມ່ ສານປູ່ຕົງປູ່ຕາ ເຮົາໄປຂໍຈາກການທຳພິທີຕ່າງໆ ເສຍເຄາະສະເດາະເຂັນ ແລ້ວເຮົາໄດ້ຕາມທີ່ເຮົາໄປຂໍໄປທຳພິທີຢູ່ ກໍບໍ່ໄດ້ແລ້ວ ເປັນຫຍັງຄືບໍ່ລະຖິ້ມ? ກໍຈະໄປງົມງາຍອີ່ຫຍັງ ນັ້ນແຫຼ້ວ. ຈັ່ງວ່າບັດນີ້ກໍໃຊ້ຊີວິດຕາມຄວາມເປັນຈິງ ສຶກສາທຳມະ ແລ້ວກໍເປັນສຳມາທິດຖິ ເຫັນຕາມຄວາມເປັນຈິງຕົວະ ບັດນີ້ ມີຄວາມເຫັນຖືກຕ້ອງຕາມຄວາມເປັນຈິງນະ ວ່າຄົນທັງຫຼາຍເຮັດສິ່ງໃດກໍຕ້ອງໄດ້ສິ່ງນັ້ນ. ເຫັນຕາມຄວາມຈິງວ່າບໍ່ມີສິ່ງໃດດົນບັນດານສຸກ ແລະ ທຸກເຮົາໄດ້ເລີຍ. ບໍ່ມີສິ່ງໃດດົນບັນດານຄວາມລ່ຳລວຍ ຍົດຖາບັນດາສັກ ຕະຫຼອດທັງອຳນາດ. ບໍ່ມີຜູ້ໃດດົນບັນດານໃຫ້ເຮົາເປັນຄູໄດ້ດອກ ເປັນທະຫານຍົດນັ້ນນີ້ ຫຼືເປັນຕຳຫຼວດ ຫຼືເປັນພະຍາບົງພະຍາບານ. ສິ່ງທັງຫຼາຍຍ່ອມເກີດແກ່ເຫດ. ຖ້າເຈົ້າບໍ່ຮຽນໜັງສືແລ້ວ ເຈົ້າຊິໄປເຂົ້າໄດ້ບໍ່ໂຮງຮຽນນາຍຮ້ອຍ? ແມ່ນບໍ່ລະ? ບາງພວກວ່າຈົບປະລິນຍາແລ້ວ ເຂົາວ່າໄສຍະສາດມົນດຳ ກໍຍັງປັນຍາອ່ອນເຊື່ອເຂົາຢູ່ເດ້. ໂອ້ຍ ຍາມມື້ນີ້ກໍຍັງຖິ້ມບໍ່ໄດ້ ເຫັນບໍ່? ຄາຖາໝາກິນຄວາມຄິດ ວ່າເດ້. ກິນຄວາມຄິດພໍ່ ຄວາມຄິດແມ່ມຶງຫັ້ນແຫຼ້ວເນາະ. ໄປກິນຄວາມຄິດມຶງ ຈັ່ງຊັ້ນແຫຼ້ວ. ແລ້ວກໍສິ່ງທັງຫຼາຍເຫຼົ່ານີ້ ຄົນເຊື່ອຫຼາຍເດ້ເນາະ. ແນວເລວໆນີ້ ພໍແຕ່ເວົ້າເລື່ອງເລວໆ ເລື່ອງຄວາມບໍ່ດີຂອງຜູ້ອື່ນ ເຊື່ອກັນປັບ. ໃຫ້ຮູ້ໄວ້ເລີຍວ່າເຈົ້າຂອງສັ່ງສົມແຕ່ສິ່ງເລວເປັນທຶນເດີມ. ພໍແຕ່ເວົ້າແນວບໍ່ດີຂຶ້ນມາປຸບ ເຊື່ອຄ້ອຍຕາມກັນເລີຍ. ແຕ່ຄົນທີ່ເຖິງທຳແລ້ວ ເຂົ້າໃຈໃນທຳແລ້ວ ບໍ່ມີຄວາມເຊື່ອເລື່ອງແນວນີ້ກໍແລ້ວກັນ. ນັ້ນແຫຼະ ເຫດຜົນຄວາມຈິງມັນຊິຖືກຄັດง้າງໄວ້ ຄັດง้າງໄວ້ເດ້. ສຳລັບຄົນທີ່ມີທຳ ເຂົ້າໃຈບໍ່ນີ້? ຄົນເຖິງທຳ ເຂົາເວົ້າມາແບບນີ້ແບບນີ້ປຶບ ມັນສະຫຼັດອອກເດ້ ມັນເປັນຂອງມັນເອງດອກ. ສ່ວນຄົນປັນຍາອ່ອນ ໄສຍະສາດມັນເປັນຂອງຄົນພວກປັນຍາອ່ອນຢູ່ແລ້ວເນາະ. ວ່າແຕ່ເວົ້າຫຍັງມາຄ້ອຍຕາມ ຄ້ອຍຕາມ ຄ້ອຍຕາມ ໃຫ້ເຫດຜົນນຳກັນເດ້ ໃຫ້ເຫດຜົນໄປນຳກັນເປັນອັນດຽວກັນອອດຫຼອດເດ້. ຈັ່ງຊັ້ນແຫຼະ ເພິ່ນກໍວ່າພວກເຮົາຈະເສຍຊາດເກີດເດີ ເກີດມາພົບພຸດທະສາສະໜາແລ້ວເຂົ້າເຖິງທຳໃຫ້ໄດ້ ເຂົ້າເຖິງຄວາມຈິງ ເຂົ້າເຖິງແກ່ນຄວາມຈິງໃຫ້ໄດ້. ບໍ່ບັນລຸຫຍັງກໍຊ່າງ ເດີນຕາມທາງຂອງພຸດທຳສົງທີ່ສອນໄວ້ ເດີນຕາມທາງທຳນີ້ນະ ເປັນສຳມາທິດຖິແລ້ວ ບໍ່ໂດນບໍ່ນານດອກ. ວ້າຍ ມັນຈະເຂົ້າຄືຂ່າຍຂອງເຂດໂສດາບັນພຸ້ນແລ້ວ. ຖ້າເຂົ້າໂຕນີ້ແລ້ວ ຈັກວ່າລະ ມີມະນຸດ ແລະ ເທວະດາ ກັບມາເປັນມະນຸດອີກກໍຕໍ່ເລີຍ. ຖ້າເປັນເທວະດາກໍຕໍ່ເຖິງເທວະດາອີກກໍໄດ້ເດ້. ບໍ່ແມ່ນວ່າເບິດອາຍຸໂດຍທາງຊິມາເກີດເປັນມະນຸດ ຫຼື ລົງນະລົກຢ່າງດຽວດອກ. ຖ້າເຮົາມີທຶນເດີມໄວ້ແລ້ວນະ ເທວະດາເກີດເປັນເທວະດາຊັ້ນຕໍ່ໆໄປມີໄໝ? ມີ ເປັນຫຍັງຊິບໍ່ມີ? ຊັ້ນຕົວະ ແຕ່ວ່າໜ້ອຍ ໜ້ອຍກໍມີເດ້ລະ ເຖິງໜ້ອຍກໍໜຶ່ງຢູ່ແມເນາະ. ນັ້ນແຫຼະ ທຳຄວາມເຫັນຂອງເຈົ້າຂອງແຕ່ລະຄົນເລີກອອກຈາກຄວາມເຊື່ອ. ຄວາມເຊື່ອກັບຄວາມຈິງມັນຄົນລະຢ່າງເດ້. ຫາຄວາມຈິງມາເບິ່ງດູ ຄືເວົ້າເລື່ອງພະຍານາກ ບໍ່ທັນໄດ້ເຫັນໂຕມັນຈັກເທື່ອຢູ່ເນາະ ເຫັນແຕ່ງູ. ຫຼາຍໂພດດອກ ຢູ່ຫຼາຍ ຫຼາຍນຳຂ້າງກຸດເຮົາກໍດີ ຈັກເປັນຫຍັງຈຶ່ງມັກກູແທ້. ແຕ່ເປັນແຕ່ກີ້ ມຶງເອີຍ ຊວນຕາສິນປິດມາເຮົາໂລດແລ້ວ ມັນມີແຕ່ບັກໃຫຍ່ແໜ່ງ ຈັກໜ້ອຍກໍຊິແຂກສ່ຳແຂນຢູ່ເດ້ ເຕັມປິດຢູ່ເດ້ເນາະ ຕາສິນ. ເຜົາຂູດເຮັດດີໆ ຕັດເປັນທ່ອນ ແລ້ວກໍຜ່າໜັກໆ ທຸບເປະໆໆ ມັນຊິບານອອກເດ້ເນາະ. ຕົ້ມໃສ່ໝາກຂາມ ໃບຂາມຄັກໆ ຫຍ້ຳໜັງປລຸດໆ ເບິ່ງ ອຸ້ຍ ແຊບ. ພວກງູນ້ອຍໆ ແນ່ໆ ກ້ອຍກິນບາດນີ້. ທຸບດູກມົນໆ ແລ້ວຟັກ ກ້ອຍເດ້ ແຕ່ວ່າບໍ່ແມ່ນກ້ອຍດິບ ກ້ອຍສຸກ ກ້ອຍພະຍານາກ ຈັ່ງຊັ້ນແລ້ວ. ພວກໃສ່ແຫວນພະຍານາກ ພວກໃສ່ກຳໄລ ໃສ່ສ້ອຍ ໃສ່ນັ້ນໃສ່ນີ້ ນັ້ນແຫຼະ ຖ້າຄິດເບິ່ງແດ່ວ່າມັນບັນດົນບັນດານຫຍັງໄດ້ຢູ່ບໍ່? ບໍ່ແມ່ນເດ້. ຈິດໃຈຂອງເຮົາມັນໄປເຊື່ອມເຈດຕະນາ ມີຫຍັງກໍເກີດຂຶ້ນ ທ່ານປູ່ນັ້ນ ທ່ານຍ່ານີ້ເນາະ ໃຫ້ຊ່ອຍເຫຼືອຈັ່ງຊັ້ນຈັ່ງຊີ້ ວ່າເຈົ້າຂອງຕາຍໃນຄວາມຮູ້ສຶກຄິດນັ້ນ ມັນໄປເປັນງູເດ້ນັ້ນນະ ຮູ້ຈັກບໍ່ລະ? ນັ້ນແຫຼະ ບອກໃຫ້ຟັງ ເຊື່ອບໍ່ເຊື່ອ ເຮັດນຳບໍ່ເຮັດນຳກໍຊ່າງເດ້ ບໍ່ແມ່ນກູເດ້ ບໍ່ງຶດເນາະ. ຢ່າມາຂັດແຍ່ງເດ້. ເຮົາກໍບໍ່ໄດ້ຂັດແຍ່ງ ເພາະວ່າເຮົາເວົ້າໄປຕາມເປັນກາງໆ ແມ່ນບໍ່ລະ? ບໍ່ໄດ້ບັງຄັບເດ້ຢູ່ນີ້ ແນ່ ຫຼືຈະທາງບ້ານກໍຊ່າງ ບໍ່ໄດ້ບັງຄັບເດ້. ວ້າຍ ຄວາມຄິດຂອງໃຜມັນຊິໄປບັງຄັບກັນໄດ້ໂດຍນີ້? ບໍ່ມີຜູ້ໃດບັງຄັບຄວາມຄິດໃຜໄດ້ດອກ. ນີ້ກໍຄືຄວາມຈິງວ່າຊັ້ນ. ບັງຄັບຮ່າງກາຍບັງຄັບໄດ້ ຜູກໄວ້ໄດ້ ຂັງຄຸກໄວ້ໄດ້ ແຕ່ຖ້າຊິບັງຄັບໃຈໃຫ້ມັນຢູ່ໃນໝ່ອງໃດໝ່ອງໜຶ່ງ ມັນບໍ່ໄດ້ເດ້. ອັນແຫຼະ ມັນຈຶ່ງວ່າເລີກຄວາມເຫັນພວກເຈົ້າ ລະຫວ່າງຄວາມເຊື່ອກັບຄວາມຈິງ ພິຈາລະນາໃຫ້ແຍບຄາຍເອົາ ມັນເຫັນໂລດ. ຄືເຮົາໄປທຳບຸນທຳທານຫຍັງກໍຊ່າງ ຂະໜາດວ່າມາທຳບຸນນີ້ ຍັງເປັນມິດສາທິດຖິນີ້ ແມ່ນບໍ່ລະ? ຍັງເປັນຄວາມເຫັນຜິດຈາກຄວາມເປັນຈິງຢູ່ເດ້. ມິດສາທິດຖິແປວ່າເຫັນຜິດຈາກຄວາມເປັນຈິງ. ທານໃສ່ຊອງໄວ້ 100 ບອກວ່າ ຢ່າຂໍເດີ ຢ່າຂໍເດີ ສາທຸ ໃຫ້ຫາຍຈາກເຈັບຈາກໄຂ້ຈາກປ່ວຍ ຍັງມາວ່າຢູ່. ບໍ່ໄດ້ຂໍດອກ ເພິ່ນວ່າ ແຄ່ວ່າຢາກໃຫ້ສຸຂະພາບແຂງແຮງ ບໍ່ຢາກໃຫ້ເຈັບໃຫ້ປວດໃຫ້ປ່ວຍ ພະນະ. ເອົ້າ ນັ້ນແຫຼ້ວ ຟັງທຳເພິ່ນເຂົ້າໃຈບໍ່ລະບາດນີ້? ຄວາມເກີດ ຄວາມແກ່ ຄວາມເຈັບນີ້ແໝ ແລ້ວກໍຄວາມຕາຍເປັນທຳມະດານີ້ແໝເນາະ. ກໍຟັງບໍ່ເຂົ້າໃຈແລ້ວ ຊິຜູ້ໃດໄປເປົ່າໃຫ້ ມັນເປົ່າບໍ່ໄດ້ເດ້. ເປົ່າໄດ້ກໍເປົ່າເອົາເຈົ້າຂອງນີ້ແຫຼ້ວເນາະ ຊັ້ນຕົວະ. ຖ້າດົນບັນດານໄດ້ກໍດົນບັນດານເຈົ້າຂອງຕົວະ. ອັນນີ້ລາວກໍໄຂ້ ລາວກໍຮ້ອນ ລາວກໍໜາວຢູ່ ລາວກໍໄສ້ຕິ່ງແຕກ ກັບໝໍເພິ່ນໄດ້ຜ່າອອກເລີຍເນາະ. ແນ່ ຄືບໍ່ດົນບັນດານເອົາຊັ້ນ. ກໍຄິດເບິ່ງແດ່ ພະອະລະຫັນເພິ່ນກໍຍັງປ່ວຍຢູ່ແໝ ແມ່ນບໍ່ຊັ້ນ? ປ່ວຍ ເປັນຊິບໍ່ປ່ວຍ ໂດຍສະເພາະໂລກໄສ້ຕິ່ງ ພວກພະ ທຳມະດາບໍ່? ວ່າພິຈາລະນາລະຫວ່າງຄວາມເຊື່ອກັບຄວາມຈິງມັນຕ່າງກັນຂະໜາດໃດ ແລ້ວລະອອກຊະ. ເຫັນຕາມຄວາມເປັນຈິງແລ້ວ ມັນຊິລົງໃຈຂອງມັນນີ້ ມັນຊິ ເມື່ອເລີກຖືແລ້ວ ໄມ່ໃຊ່ດ້ອຍຄ່າ ຫຼື ໄມ່ໃຊ່ໃຫ້ຄ່າ ແຕ່ສຶກສາຕາມຄວາມຈິງແລ້ວເດ້ ຮູ້ຈັກບໍ່? ທີ່ວ່ານີ້ ໄມ່ໃຊ່ໃຫ້ຄ່າ ແລ້ວກໍໄມ່ໃຊ່ດ້ອຍຄ່າເດ້ ອັນເວົ້າເລື່ອງຜີເລື່ອງນາກນີ້ກໍດີ ຈັກບໍ່ລະ? ແຕ່ສຶກສາຕາມຄວາມເປັນຈິງແລ້ວ ໄມ່ເປັນຄວາມຈິງຕາມຄວາມເຊື່ອ. ນີ້ ຄວາມຈິງຄື ມີເຫດ ມີປັດໄຈໃຫ້ເປັນໄປຕ່າງຫາກ ເຂົ້າໃຈບໍ່ລະ? ບໍ່ໄດ້ຂຶ້ນຢູ່ກັບວ່າຜີສາງນາງໄມ້ເທວະດາອິນພົມມາດົນບັນດານເດ້. ແລະ ຖ້າເຮົາເຂົ້າໃຈວິທີການທຳບຸນໂດຍບໍ່ຫວັງສິ່ງຕອບແທນແລ້ວ ແມ້ນໄມ່ໄປຮຽກຮ້ອງ ຂໍຮ້ອງອ້ອນວອນໃຫ້ເຂົາມາຊ່ວຍ ເຂົາກໍມາເອງ. ມາບໍ່ຄວາມຈິງ? ມາ ແຕ່ວ່າບໍ່ແມ່ນມາຈາກການຂໍ ມາໂດຍອຳນາດບຸນຂອງເຮົາເອງ. ບຸນຍະລິດ ບຸນຄືຄວາມສະຫງົບຂອງເຮົາເອງ. ເຮົາທຳທານເມື່ອໃດກໍບໍ່ໄດ້ຫວັງຜົນໃນທານ ບໍ່ມີຈິດຜູກພັນໃນຜົນຂອງທານ ແຕ່ການທຳທານການກຸສົນທຸກຄັ້ງມີການອຸທິດຜົນທານບຸນກຸສົນກຳດີ ຈັກບໍ່ລະ? ອຸທິດ ແຕ່ວ່າບໍ່ຂໍ ຂໍນີ້ຊິເປັນຕັນຫາລ້າງໄວ້ ມັນຊິບໍ່ໄປເດ້. ແຄ່ວ່າພວກເຈົ້າທຳສິ່ງໜຶ່ງເພື່ອແລກສິ່ງໜຶ່ງນັ້ນເດ້ລະ. ແລ້ວທຳທານເພີ່ມທຸກ ທຳບຸນເພີ່ມບາບ. ທານເພີ່ມທຸກ ເພາະວ່າມັນຢາກໄດ້ ໃຊ້ຄຳວ່າຊື່ວ່າບຸນ ແຕ່ວ່າເພີ່ມບາບ ເຮົາຮ້ອນ ແລະ ກັງວົນວ່າຢາກໄດ້ນັ້ນນີ້ ເປັນນັ້ນນີ້ ແມ່ນບໍ່ລະ? ແລະ ຄວາມໝາຍຂອງຄຳວ່າທຳທານເພີ່ມທຸກ ທຳບຸນເພີ່ມບາບ ມັນຢູ່ໃນທ່າມກາງສາສະໜາຄັກໆ ແຕ່ວ່າພວກເຈົ້າຍັງມີຄວາມເຊື່ອຢ່າງອື່ນຢູ່ ກໍບໍ່ທັນໄດ້ແມ່ນເດ້. ບໍ່ທັນໄດ້ປ່ຽນຈາກມິດສາທິດຖິອີກເດ້ນັ້ນນະ. ຍິ່ງໄປພໍ້ພວກອັນ ພິກສຸນັກບວດ ໄປພາທຳພິທີສະເດາະເຄາະ ສະເດາະກຳ ລ້າງກຳ ແກ້ກຳອີ່ຫຍັງ ຊິໄປແກ້ໄດ້ບໍ່? ແມ່ນບໍ່ລະ? ແກ້ບໍ່ໄດ້. ແລະ ມື້ນີ້ຢາກລ້າງຕົວເອງເດີ ໃຜກໍດີ ນຳໄປຄິດເອົາຕົວະ. ຄືນຳເລື່ອງຂອງເຈົ້າຂອງເດ້ ບໍ່ແມ່ນມາວິໄຈວິຈານຕັດສິນເຮົາວ່າເຮົາເວົ້າຜິດຫຼືຖືກເດ້. ຄືເອົາປະສົບການຈິງໃນຊີວິດຈິງຂອງເຈົ້າຂອງທີ່ຜ່ານມາ ແລ້ວກໍລະລຶກນຶກເຖິງກັບສິ່ງທີ່ເພິ່ນສະແດງໃຫ້ຟັງຢູ່ດຽວນີ້ວ່າ ກູກໍຂໍອີ່ຫຼີ ແຕ່ວ່າກູໄດ້ຫຼືບໍ່ໄດ້ ເອົາ ຢ່າມາແຍ່ງເດ້ ຄືບໍ່ໄດ້ຊັ້ນ ຄືໄດ້ຢູ່ຊັ້ນ ມັນບໍ່ແມ່ນດອກ. ຄືຈັ່ງຂໍເລກແລ້ວຖືກເລກນະ ອັນຕອນບໍ່ຖືກ ສູຄືກໍມາກົບເພື່ອນກັນເບິ່ງໄດ້ເປັນຫຍັງເນາະ. ແມ່ນບໍ່ລະ? ຊື້ເບິດໄປ 1,500,000 ຖືກ 5 ບາດ 350 ບາດ ສູຄືໄດ້ຢູ່ຊັ້ນ ຢ່າມາທຸ ຢ່າມາກັດແຍ່ງເດ້ນະ ຄືແຍ່ງກັບຕົນເອງຕົວະ. ແຍ່ງໃນການກະທຳ ແຍ່ງໃນຄວາມຄິດຂອງເຈົ້າຂອງເອງ. ເອີ້ນວ່າ ທຸກຄົນນັ້ນລະ ນຳມາພິຈາລະນາຕົວເອງເດ້. ນັ້ນແຫຼະ ເຮົາສຶກສາຕາມຄວາມຈິງໄດ້ແລ້ວ ໄມ່ໃຊ່ໃຫ້ຄ່າ ແລ້ວກໍໄມ່ໃຊ່ດ້ອຍຄ່າ ແຕ່ພູດຕາມຄວາມເປັນຈິງເດີ. ເລື່ອງຜີສາງນາງໄມ້ ເທວະດາ ພະຍາງູຕ່າງໆກໍດີ ເລື່ອງພະຍາຄົງ ພະຍາຄຸດ ມັນຄຸດກັບນົກນັ້ນແຫຼະ ມັນບໍ່ແມ່ນຄົນບິນດອກ ຈັກວ່າລະ ນົກ ນົກຂຸມລາບແຊບເນາະ ຕາສິນເຮົາ ລາບກິນແມງໂລດເດ້ ຖ້າມັນມີອີ່ຫຼີບາ ໂອ້ ມັນຂີ່ໄດ້ຜູ້ດຽວເນາະ ຂີ່ແຕ່ເຮົາ ບໍ່ຄືນາກ ຖ້ານາກໄດ້ຂີ່ໄດ້ຫຼາຍອົງເດ້ນີ້ ມຶງເຮັດໃຫຍ່ໆຍາວໆເດີ ກູຊິພາກັບພະກູວ່າເດີ ໄປເຮົາອັນນີ້ ຄາບກຣຶບຂຶ້ນກັນຕະບາດພຸ້ນລະ ເຮົາກໍຊິສົນເຄົ້າໃສ່ດັງມັນເດ້ຊັ້ນເນາະ ສົນເຄົ້າໃສ່ດັງ ຕີໄປ ຫຸ້ຍໆໄປລະບາດນີ້ ອີ່ຫຼີເດ້ແລ້ວ ລອງເບິ່ງແມ່ ມາແມ່ ກໍເວົ້າມານີ້ກໍໂດນຄັກແລ້ວເດ້ ແລ້ວບໍ່ເຫັນຈັກເທື່ອ ແຕ່ນຳລຳນ້ຳໂຂງ ເຫັນແຕ່ນ້ຳໝູນວິວໆ ນາກໂລດ ໂອ້ຍ ມັນໂພໂບຂຶ້ນມາຈັກເທື່ອແດ່ເນາະ ບໍ່ມີ ມີແຕ່ພໍລິບໆແລັບໆ ອຸບໆອິບໆໄປ ສູ້ປາຊິວກໍບໍ່ໄດ້ ແມ່ນບໍ່ລະ? ປາຊິວຍັງພ້ອມເຫັນໂຕນະ ຕຶກສະດຸ້ງໄດ້ຍັງມາໝົກຢູ່ເດ້ ຈັ່ງຊັ້ນເດີ. ເລີກຄວາມເຫັນອັນເປັນຄວາມເຊື່ອ ແຕ່ໃຫ້ພິຈາລະນາຕາມຄວາມເປັນຈິງ. ທຸກຄົນຊິພົ້ນໄດ້ງ່າຍໆ ຖ້າເຮົາມີສະເພາະພຸດທຳສົງຢ່າງດຽວນີ້ ຢາກບໍ່ລະ? ຕັ້ງທຳຄືຄວາມຈິງເຂົ້າມາພິຈາລະນາກັບປະສົບການຈິງໃນຊີວິດຈິງ. ທຳແປວ່າຄວາມຈິງໃນຊີວິດເຈົ້າຂອງເອງນັ້ນແຫຼະ. ລະຫວ່າງຄວາມຈິງກັບຄວາມເຊື່ອ ພິຈາລະນາຈົນວ່າແຍກແຍະອອກໄດ້ ແລ້ວກໍເດີນຕາມຄຳສອນຂອງພະພຸດທະເຈົ້າ. ທຳອັນໃດທີ່ເພິ່ນສັ່ງສອນສະແດງໄວ້ແລ້ວ ບັນຍັດໄວ້ແລ້ວ ກໍເຮັດໄປຕາມນັ້ນ. ສົງກໍຄືເຈົ້າຂອງນັ້ນລະບາດນີ້ ຈັກບໍ່ລະ? ສົງເຄາະຕົວເອງຕົວະ. ແລ້ວ ຄືຢາກໃຫ້ທຸກຄົນນຳມາພິຈາລະນາຕົວເອງເດີ. ອັນນີ້ພິຈາລະນາຈົນວ່າເຫັນຕາມຄວາມເປັນຈິງໄດ້ແລ້ວວ່າບໍ່ແມ່ນ ຄວາມເຊື່ອກັບຄວາມຈິງຄົນລະຢ່າງ. ໄມ່ໃຊ່ໃຫ້ຄ່າ ຍັກນາກຄຸດຄົນທັນກຸມພັນກໍຊ່າງ ໄມ່ໃຊ່ໃຫ້ຄ່າ ຫຼືດ້ອຍຄ່າ ແຕ່ພູດຕາມຄວາມເປັນຈິງຊື່ໆ. ຈິງກໍຈິງຂອງເຮົານີ້ແຫຼະ ຜູ້ອື່ນເຂົາອາດຊິເຊື່ອຢູ່ ເຊື່ອກໍເຊື່ອຕົວະ ສ້າງແລ້ວ ບໍ່ແມ່ນເຮົາແໝເນາະ. ນັ້ນແຫຼະ ຕົວໃຜຕົວມັນຢູ່ແລ້ວ ແນວໝູ່ນີ້ ນັ້ນແຫຼະ. ບັດນີ້ຊິວ່າຫຍັງ ພວກຄົນມາເຮັດນັ້ນ ຄົນມາວັດດູໆ ໄປນະລົກກໍຊິອຶດຢາກຫຍັງເນາະ. ເຫັນຫຍັງກໍໂລກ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  ຢາກເອົາ ແມ່ນບໍ່ລະ? ຈິດໃຈໂລບປຶງໆຂຶ້ນ ເຫັນຫຍັງກັນ ຊິໄປວ່າຫຍັງກັບພວກນອກໆ ພວກທາງນອກ ພວກທົ່ວໄປທີ່ເຂົາບໍ່ຝຶກຫັດປະຕິບັດ ຄືເຮົາເຫັນນະ ແຕ່ລະວັດ ແຕ່ລະວັດທີ່ເຂົາບໍ່ຝຶກຫັດປະຕິບັດ ໝູ່ພິກສຸສົງກໍເວົ້າສວນກັນ ເຊັງຊາງ ເຊັງຊາງ ພໍຜູ້ພິກສຸສົງເນາະ ຄົນມາຈັງຫັນກໍເວົ້າສວນກັນ ເວົ້າພື້ນກັນ ອີນັ້ນບັກນີ້ ເວົ້າພື້ນຮອດພໍ່ແມ່ເຈົ້າຂອງພຸ້ນລະ ອວດອ້າງລູກ ເວົ້າພື້ນພໍ່ແມ່ ເວົ້າພື້ນພີ່ນ້ອງ ອວດອ້າງພີ່ນ້ອງ ສາລະພັດ ຈັ່ງຊັ້ນແລ້ວ ໝ່ອງບໍ່ປະຕິບັດບໍ່ຈັກຫຍັງເດ້ ບໍ່ຈັກອັນໃດສົມຄວນບໍ່ສົມຄວນ ເລື່ອງວ່າກັບປິຫຼືບໍ່ກັບປິ ໄມ່ຮູ້. ຂາໄກ່ນີ້ກູກໍແຫ້ນແມ່ງໂລດແລ້ວ ທອດຕີນໄກ່ເນາະ ແຫ້ນດຶງສີກວາກໆ ເຖິງເວົ້າກັນຍັງ ເອົາ ແຊບບໍ່ ອີ່ຫຼີນີ້ແຫຼະ ສົດນ້ຳໂກ້ກາກໃສ່ກັນ ຫຼາຍໂພດ. ແຕ່ວ່າໄປງານສົບງານຫຍັງກໍເຕັມຍ່າມແລ້ວ ເອົາເບິດ ຂໍຖົງ ໃສ່ນ້ຳໂຄກ ໃສ່ນ້ຳເປັບຊີ ນົມແລັກຕາຊົງຕາຊອຍ ໂອວັນຕິນເນາະ ຖືຕຸ້ມນຸ່ມຕາມຍ່າງໄປ. ໂອ້ຍ ຈັ່ງຊີ້ແລ້ວ ຄົນຊິໄປຮູ້ແຈ້ງເຫັນຈິງໂດຍທຳໄດ້ຈັ່ງໃດ? ຜູ້ສອນມັນກໍບໍ່ສອນ ມັນກໍຜີກັບຜີ ເປລດກັບເປລດ ຫຼືວ່າຊິສັດນະລົກກັບສັດນະລົກ ມັນຊິເອົາຫຍັງມາບອກກັນ? ບໍ່ໃຫ້ເຮົາບໍ່ໄປເດ້ ງານສົບໃດກໍຊ່າງ ມີເຫຼົ້າ ທີໜຶ່ງເລີຍນີ້ ບໍ່ໄປຢູ່ແລ້ວ ມີເຫຼົ້າ ມີຂ້າສັດ ມີຫຼິ້ນການພະນັນ ເຮົາບໍ່ໄດ້ເອົາຂອງທີ່ລ້ຳຄ່າໄປແລກກັບຂອງສິ່ງແຄ່ນັ້ນເດ້. ເອົາຊີວິດແລກມາເດ້ ທຳມະທີ່ເຮົາໄດ້ຮູ້ແຈ້ງເຫັນຈິງໂດຍຕົວຂອງເອງຢູ່ແລ້ວ ຊິໄປເຮັດເອົາໃຈຄົນ ໂອ້ຍ ຄົນພວກນັ້ນມັນເປັນຄົນຕາລ່າງໜຶ່ງເດ້ລະ ໃຈອາດຊິເລວລະຢ້ຳຕ່ຳຊ້າ ມະຫາອະເວຈີ ໃຈເປດ ໃຈເດຍລະສານ ລ້າງຄົນຊື່ໆເດ້ ຊິໄປໂອເອົາໃຈຄົນມັນມີທາງ ບໍ່ງຶດ ວ່າລະ ແຕ່ເຂົາວ່າຢ່າໄປໃສ່ບາດໃຫ້ມັນແດກ ກູບໍ່ແດກກໍໄດ້ ກູກິນເຂົ້າຜີພຸ້ນກໍໄດ້ ກໍກິນມາແລ້ວຊ້ຳແໝ ກໍແລ້ວ ເວົ້າປານນັ້ນເດ້ ບໍ່ໄດ້ສະອອນເດ້ ຄືເຂົາຢາກໃຫ້ເຮົາລົງໄປຈັ່ງຊັ້ນ ລົງໄປຫາແມ່ງບໍ່ ສາສັນນະລົກ ເບິດໂຄດພຸ້ນ ອີ່ຫຼີນັ້ນແຫຼະ ນັ້ນແຫຼະ ວ່າແຕ່ລະຄົນລ້າງອອກ ກໍຖືວ່າລ້າງອອກກໍເປັນພາສາເວົ້າ ຄິດພິຈາລະນາໃຫ້ມັນຮອບຄອບເດີ ຜີນັ້ນຜີນີ້ ຄົນເຮົາຕາຍແລ້ວມັນເກີດເລີຍເດ້ ເຂົ້າໃຈບໍ່ລະ? ທີ່ເຮົາເຫັນວ່າເປັນຜີ ອັນນັ້ນເປັນຜີ ຜູ້ນັ້ນຜູ້ນີ້ມາຫຼອກມາຫຼອນ ຫຼືວ່າມາຂໍສ່ວນບຸນ ມັນເປັນລຸກຂະເທວະດາ ຫຼືພູມເທວະດາ ຜູ້ເຂົາມີ ພໍປາກົດກາຍຂຶ້ນມາໄດ້ເດ້ນັ້ນນະ ຈິດຕິດທີ່ໄຫນ ຈັກວ່ານີ້ ຍ່ອມໄປເກີດທີ່ນັ້ນ ແດ່ນວ່າທັນໄດ້ແມ່ນວ່າຍ່ອມໄປເກີດທີ່ນັ້ນຊ້ຳ ແຕ່ວ່າອາລົມຕ່າງຫາກເປັນຕົວພັດລົງໄປສູ່ພົບຫັ້ນນະ ອາລົມຕ່າງຫາກເດ້ ສົມມຸດວ່າເຮົາກຳລັງຊິໃຈຂາດຕາຍນີ້ ໄປຄິດໂມໂຫໃສ່ຄົນຜູ້ໜຶ່ງ 10 ປີເຄີຍທະເລາະກັນໄວ້ ເງີຍໆຢູ່ຜູ້ດຽວນີ້ນະ ນັ້ນແຫຼະ ຈິດມີທີ່ຕັ້ງ ຄືທີ່ຄິດເຖິງ ກໍ່ເກີດອາລົມຄວາມຮູ້ສຶກທີ່ໄມ່ພໍໃຈ ສູນໃສ່ເຂົາ ພໍດີໃຈຂາດກຶກ ນະລົກເລີຍເດ້ນັ້ນ ນັ້ນແຫຼະ ມັນມີທີ່ຕັ້ງໄວ້ ແຕ່ວ່າໂຕຄິດນຶກປຸງແຕ່ງໂຕນີ້ ກໍ່ເກີດອາລົມ ມັນຈະໄປນະລົກ ມັນໄປຫວງໄຮ່ຫວງນາເຈົ້າຂອງໄວ້ ກູບໍ່ໃຫ້ມັນ ອີນີ້ ກູຊັງມັນ ລູກເຂີຍຫຼືລູກໃພ້ນັ້ນແຫຼະ ແຕ່ລູກເຈົ້າຂອງບໍ່ຊັງດອກ ກູຊັງມັນ ບໍ່ໃຫ້ມັນ ຕາຍຊ້ຳ ເປດເດ້ນັ້ນ ຈັກວ່າລະ ບາງຄົນກໍພູມໃຈ ໄຮ່ນາກູກໍປັນໃຫ້ລູກໃຫ້ຫຼານເບິດແລ້ວແຫຼະ ກູຕາຍຕາຫຼັບຫົວເດ້ ຕອນທີ່ເວົ້າໄປວ່າໄຮ່ນາຈັ່ງຊັ້ນຈັ່ງຊີ້ ເລືອກສວນໄຮ່ນາ ລົດຄັນນັ້ນ ແຕ່ບ້ານຫຼັງນີ້ໃຫ້ຜູ້ນັ້ນ ພາບມັນເກີດທາງໃນເດ້ ຈັກວ່າລະ ພາບສັນຍາທີ່ເຈົ້າຂອງຈຳໄວ້ນັ້ນນະ ນາ ຕາຍຕາຫຼັບແລ້ວ ກູຕາຍຊ້ຳ ໄປເປັນເດຍລະສານ ຈັກບໍ່ ນີ້ແລ້ວ ໃຈຊິຂາດຊິຕາຍ ໄປນຶກເຖິງວ່າເຄີຍໃສ່ບາດຢູ່ຫັ້ນ ເຄີຍຖວາຍຜ້າ ເຄີຍເຮັດສ້າງກຸຕິຢູ່ນັ້ນຢູ່ນີ້ ສ້າງຖະໜົນຫົນທາງຮ່ວມກັບເພິ່ນຢູ່ນານີ້ ພາບມັນເກີດນຳເດ້ ນີ້ຄືກັນແມ່ນບໍ່ລະ? ໄປສະຫວັນ ແຕ່ຄົນມີຊານແດ່ ຝຶກວັນລະເລັກລະນ້ອຍນີ້ ວັນໜຶ່ງຈັກສອງສາມເວລາ ເວລາແຄ່ສ່ຽວວິນາທີ ພຽງຊົ່ວລັດຂໍ້ມືດຽວ ຫຼື ພຽງຊົ່ວແຄ່ຢຽດແຂນອອກ ຄູແຂນເຂົ້າ ກັນ 2 ວິນາທີນັ້ນແຫຼະ ແຕ່ນະ ພວກນີ້ຍັງພໍວ່າຊິໄປເປັນພົມມະໂລກຢູ່ເດ້ ນັ້ນແຫຼ້ວ ຊານ ພວກນີ້ ໝາຍເຖິງວ່າຈິດສຸດທ້າຍກ່ອນຊິຕາຍ ພູດເຖິງວ່າ ເຮົາວ່າຜີຜູ້ນັ້ນ ຜີຜູ້ນີ້ ໄປເຝົ້າຢູ່ເຮືອນ ໄປເຝົ້າຢູ່ບ້ານ ບາງທີຜີເທວະດາມິດສາມີບໍ່? ມີ. ລຸກຂະເທວະດາ ທີ່ມັນຢູ່ໃນຄົນລະພົບພູມກັບເຮົາຢູ່ແລ້ວ ແຕ່ວ່າມັນກໍອາໄສຕົ້ນໄມ້ເປັນທີ່ສົມມຸດຂອງມັນວ່າໄປຢູ່ ເຂົາເລີຍເອີ້ນນາງຕານີ ນາງຜີເຮືອນຜີຫຍັງຫັ້ນນະ ເປັນຕົກນ້ຳໝອກນ້ຳມັນກໍວ່າໄປນັ້ນນະ ມັນກໍແປງເປັນອັນຜູ້ຕາຍໄປກໍໄດ້ ແລ້ວກໍຢາກໄດ້ນັ້ນຢາກໄດ້ນີ້ ວ່າໄປເດ້ເນາະ. ພວກຈັ່ງຊັ້ນແຫຼະ ພວກເຂົາໄປຮຽກວ່າ ຊາວບ້ານເຮົາເອີ້ນວ່າຜີສິງ ຜີເຂົ້າ ແມ່ນບໍ່? ພວກຈັ່ງຊີ້ເດ້ ບໍ່ແມ່ນຜີຜູ້ນັ້ນມາເຂົ້າເດ້. ພວກນີ້ມັນເປັນໄປຕາມຈິດສຸດທ້າຍສາກ່ອນເດີ. ພວກລຸກຂະເທວະດາ ຫຼື ພູມເທວະດາ ເຂົາເອີ້ນວ່າທຽມ ແລ້ວບັງຄັບໃຫ້ເວົ້າ ຈັກບໍ່ລະ? ມັນຢູ່ຂ້າງໆ ມັນບໍ່ໄດ້ເຂົ້າໄປໃນໂຕດອກ ມັນທຽມເອົາ ຄືເຮົາ ຜູ້ໜຶ່ງເປັນຜູ້ບອກໃຫ້ເວົ້າຈັ່ງຊັ້ນຈັ່ງຊັ້ນ ມັນກໍເວົ້ານຳເຮົາຫັ້ນນະ. ນັ້ນແຫຼະ ພວກນີ້ມັນຈິດອ່ອນ ຫຼື ປັນຍາອ່ອນກໍວ່າໄປ ກໍເວົ້າໄປຕາມນັ້ນ. ພວກຕາຍກ່ອນເວລາ ດ້ວຍບຸບພະກຳອັນໜຶ່ງ ອຸປະຄາດກຳ ທຳໃຫ້ ຄືວ່າຄົນຜູ້ໜຶ່ງ 60 ປີຊິຕາຍ ແຕ່ວ່າອຸປະຄາດກຳມັນແລ່ນມາເຖິງ ກໍຕາຍ ກໍເລີຍກາຍເປັນວິນຍານລ່ອງລອຍ ອັນ ເກີດກາຍເປັນຈິດລ່ອງລອຍໄປ ຕາມສັນຍາທາງໃດໄປໄດ້ໄປ ຈັກວ່າຕາຍ ນັ້ນແຫຼະ. ບາດເຖິງອາຍຸຕາຍຈິງຈັ່ງຊີ້ ບາດເຖິງອາຍຸຕາຍຈິງປຶບ ຈັ່ງຊິໄປອີກແບບໜຶ່ງເດ້. ບໍ່ຄືຄົນຝຶກຫັດພາວະນາເດ້ບາດນີ້. ແມ່ນວ່າຈະເຖິງອາຍຸ ຫຼືຊິຕາຍກ່ອນອາຍຸ ຫຼືຊິເຖິງອາຍຸຕາຍ ເອົາ ຜູ້ນີ້ສ້າງມາເທົ່ານີ້ ຖ້າເອົາຕາມຫຼັກສູດມັນໄປ ຈັກຊິເວົ້າວ່າຈັ່ງໃດ. ຜູ້ນີ້ຊິຕາຍອາຍຸ 50 ປີ ມັນຊິເບິດເດີ. ແຕ່ວ່າຄົນຜູ້ນີ້ປະຕິບັດທຳມາເລື້ອຍໆ ຍືນກໍມີ. ດຸດດັ່ງວ່າວັດທະນະກຸມານ ວັດທະນະກຸມານນີ້ຊິຕາຍພາຍໃນ 7 ມື້ເດ້. ຜູ້ນີ້ເຄີຍບວດເປັນລືສີນຳກັນກັບໝູ່ນີ້ ແຕ່ວ່າຜູ້ນີ້ສຶກຈາກເປັນລືສີມາເອົາເມຍ. ພຸດທະສາສະໜາກໍເກີດຂຶ້ນແລ້ວ ເພິ່ນໄດ້ລູກນ້ອຍເນາະ ເພິ່ນຈະເອົາໄປອວດໝູ່ເພິ່ນ. ຄືຢາກໃຫ້ລືສີອວຍພອນວ່າ ອາຍຸ ວັນໂນ ສຸຂັງ ພະລັງ ເນາະ ອຸ້ມເຂົ້າໄປເຂົາກໍບໍ່ວ່າ ໄປຫາອົງໃດກໍບໍ່ວ່າ ຄືບໍ່ວ່າແບບນີ້ໃຫ້ນະ. ເຂົາກໍຊິຮູ້ໃນຍານເຂົານັ້ນແຫຼະ. ໄປຫາພະພຸດທະເຈົ້າ ພຸດທະເຈົ້າກໍບໍ່ເວົ້າອີກເດ້ ວ່າຊິກັບກັນວ່າ ອາຍຸ ວັນໂນ ສຸຂັງ ພະລັງ ໃຫ້ພໍ່ກັບແມ່ ບໍ່ໄດ້ວ່າໃຫ້ເດັກນ້ອຍ ເພິ່ນຮູ້ແຫຼະ. ນັ້ນແຫຼະ ຈັ່ງວ່າເອົາ ວ່າມີ ເອົາໄປທຳວັດນຳເດີນະ ເດັກນ້ອຍນັ້ນແຫຼະ. ເວລາພະເພິ່ນສວດມົນສາທະຍາຍທຳຄຳສອນພຸດທະເຈົ້າແບບນັ້ນແບບນັ້ນນະ. ນັ້ນແຫຼະ ມື້ສຸດທ້າຍພະພຸດທະເຈົ້າຈັ່ງມາສະແດງທຳ. ອັນມື້ມັນຊິເບິດອາຍຸໃນມື້ນັ້ນ ອັນເປັນອຸປະຄາດກຳຄືຍັກສິນີຊິມາເອົາແມ່ນບໍ່ລະ? ມັນເຂົ້າມາໃນວົງລ້ອມໝູ່ພິກສຸສົງບໍ່ໄດ້ ເອົາບໍ່ໄດ້ ກໍເລີຍອາຍຸຍືນເລີຍເປັນ 120 ປີ. ບາດຊິຄືນເມືອ ພະພຸດທະເຈົ້າຈັ່ງບອກວ່າ ອາຍຸ ວັນໂນ ສຸຂັງ ພະລັງ 7 ປີກໍບວດ ບວດແລ້ວກໍບັນລຸທຳ ມີອາຍຸຍືນເຖິງ 120 ປີພຸ້ນນະ ວັດທະນະກຸມານ. ຈັ່ງຊັ້ນແຫຼະ ຄືເຂົາປະຕິບັດທຳແມ່ນບໍ່ນີ້? ສາມະເນນ ລູກສິດພະສາລີບຸດອີກອົງໜຶ່ງເນາະ ວ່າເນນເຈົ້າຊິຕາຍເດ້ 7 ມື້ນີ້ນະ. ຕາຍກູບໍ່ຢ້ານແລ້ວ ແຕ່ວ່າເດີນທາງໄປລະຫວ່າງກາງທາງກໍໄປເອົາປາຈາກນ້ຳແຫ້ງໄປປ່ອຍສະນັ້ນມັ້ງ ກຸ້ງຫອຍປູປາເກັບໄປປ່ອຍນ້ຳເບິດ ແລ່ນທາງໄປ ໄປໂປດເອົາພໍ່ເອົາແມ່ນະ. ຮອດມື້ທີ 7 ເອົ້າ ກູຄືບໍ່ຕາຍ ກໍເລີຍເດີນທາງກັບມາ ກໍຈັ່ງຊັ້ນແຫຼະ. ເນນກໍບໍ່ໄດ້ຫວັ່ນໄຫວດອກເດ້ລະ ເນນກໍເລີຍ ຈັກເພິ່ນຊິບັນລຸຫຍັງດອກ ຜົມຄືບໍ່ຕາຍ. ໂອ້ ເວົ້າໃໝ່ລະ ເຫັນບໍ່? ພວກເຈົ້າກຳນາຍເວນເຈົ້າອະໂຫສິກຳໃຫ້ເຈົ້າແລ້ວຕົວະ. ຕອນລະຫວ່າງທາງເຈົ້າເອົາປາໄປປ່ອຍ ເພິ່ນກໍແມ່ນ ກຸ້ງຫອຍປູປາເກັບໄປເບິດ ອຸ້ມຕຸ້ມໃສ່ຜ້າຈີວອນໄປ. ນັ້ນແຫຼ້ວ ໂອ້ ເຂົາອະໂຫສິກຳໃຫ້ຕົວະວ່າຊັ້ນ ແນ່ ຈັ່ງຊັ້ນແຫຼ້ວ. ໃນການທຳນາຍຈິງໆແລ້ວ ເລີຍບໍ່ຢາກທຳນາຍ ຂະໜາດພະສາລີບຸດຍັງທຳນາຍຜິດເນາະ. ນັ້ນແຫຼະ ປະຕິບັດທຳເກີດບຸນເກີດຄວາມສະຫງົບແລ້ວ ແລະ ອີກຢ່າງໜຶ່ງມັນກໍບໍ່ຫວັ່ນໄຫວກັບຄວາມຕາຍເດ້ ຖ້າຄົນເຂົ້າໃຈທຳມະຊາດອະ. ເກີດກໍຕ້ອງມີແກ່ ມີເຈັບໄຂ້ໄດ້ປ່ວຍ ມີພັດພາກຈາກສິ່ງທີ່ຮັກ ແລະ ສຸດທ້າຍກໍຕ້ອງຕາຍທຸກຄົນນະ. ນັ້ນແຫຼ້ວ ພວກເຮົາຊິໄປຂໍໃຫ້ຜູ້ຂ້າອາຍຸຍືນເດີ ວ່າຈັ່ງໃດ ຕັ້ງແຕ່ອາມ່າແລ້ວກໍຍັງຖືກດ່າເທົ່າດຽວນີ້ຢູ່. ອາມ່າ ຜູ້ຂ້າອາຍຸຍືນເດີ ຊັ້ນ ວາກໃສ່ໂລດແຫຼ້ວ ວາຍ ພໍຕາຍແຕ່ດົນແລ້ວເດ້ ໂລດແຫຼ້ວ. ກໍລາວກໍບໍ່ໄດ້ຕາຍເດ້ ລາວກໍຍືນຢູ່ຄືເກົ່າເດ້. ອາມ່າກໍເລີຍ ມັນ 100 ປີແລ້ວອະ. ຂະໜາດບອກໃຫ້ລາວຕາຍ ລາວກໍຍັງ 100 ປີແລ້ວ ແນ່ ມັນບໍ່ໄດ້ຂຶ້ນຢູ່ກັບຜູ້ວ່າເດ້ລະ. ລາວກໍທຳບຸນທຳທານຂອງລາວມາຕະຫຼອດ ຕະຫຼອດ ແຕ່ໜີຈັ່ງໃດມັນກໍບໍ່ພົ້ນດອກ ຕາຍຄືເກົ່າລະອາມ່າ. ກໍທຳໃຈຍອມຮັບຊະ ຈັ່ງຊັ້ນຕົວະ ຕາຍຄືເກົ່າ. ນັ້ນແຫຼະ ທຳມະຊາດມັນເປັນແບບນັ້ນ ໃຜຊິຝືນໄດ້ເນາະ. ນັ້ນແຫຼະ ຕະຖາຕາ ມັນເປັນຂອງມັນແບບນັ້ນ. ບໍ່ເປັນຢ່າງອື່ນເລີຍ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງປ່ວຍ ຕ້ອງພັດພາກຈາກສິ່ງທີ່ຮັກ ເກີດແລ້ວຕ້ອງຕາຍ ນີ້ຄຳວ່າຕະຖາຕາ ຢາກວ່າລະ ໄມ່ເປັນຢ່າງອື່ນ ຕ້ອງເປັນຢ່າງນີ້ເທົ່ານັ້ນ. ນີ້ແຫຼ້ວ ນີ້ຄືຄວາມຈິງນະ. ເຈົ້າຊິໄປຫາສະເດາະເຄາະທາງໃດ? ເຈົ້າຊິໄປຕໍ່ຊະຕາໃຫ້ອາຍຸຍືນມາທາງໃດ? ເຈົ້າຊິໃຫ້ຜູ້ໃດມາປັດເປົ່າລັງຄົງລັງຄວານມາທາງໃດ? ລ້ວນແລ້ວແຕ່ພວກພາມຂີ້ຂາດຕາຂາວແຕ່ງຂຶ້ນມາທັງເບິດນັ້ນແຫຼະ ແຊກຊ້ອນເຂົ້າມາໃນທຳມະຂອງພຸດທະເຈົ້າ. ແລ້ວຖ້າພວກບໍ່ມາຝຶກຫັດປະຕິບັດ ຫຼືບໍ່ເຂົ້າເຖິງຜູ້ເພິ່ນສະແດງຄວາມຈິງຈິງໆ ບໍ່ຮູ້ເດ້ ບໍ່ຮູ້ຈິງໆນັ້ນເຖາະ. ອັນນີ້ເຮົາກ້າເວົ້າເດ້ ສະອອນຫຍັງເດ້. ນັ້ນແຫຼ້ວ ຢ້ານຕັ້ງແຕ່ຄົນໂງ່ໂລດນີ້ ບໍ່ໄດ້ຢ້ານຄົນດ່າຄົນຂ້າເດ້ ແມ້ກະທັ່ງຜີດ່າຜີຂ້າເນາະ. ຂ້າແນ່ ກູຢາກຕາຍຢູ່ແລ້ວ ກູຄັນກິນເຂົ້າເນາະ ຕາສິນ. ມື້ໃດກໍຢາກໄດ້ນຳກິນ. ພວກຊາວບ້ານນີ້ ເມື່ອເຈົ້າຂອງບໍ່ຮູ້ແຕ່ລະມື້ ຕື່ນຂຶ້ນກິນຫຍັງ ເຂົ້າກັບຫຍັງມື້ນີ້ລະ ໂອ້ຍ. ໂດຍອັນປົກກະຕິເຂົາວ່າສາມ ຊັ້ນ ບໍ່ແມ່ນ ພວກຊາວບ້ານນີ້ ເປັນ 10 ເທື່ອ ຈັກເປັນຫຍັງ ເຫັນຫຍັງກໍຢາກເອົາ ຢາກມາກິນໂລດເນາະ. ອີ່ຫຼີນັ້ນແຫຼ້ວ ທາງນັ້ນກໍຜິດຖຽງກັນ ເຮີ້ຍ ຊື້ມາຫຍັງຈັ່ງຊີ້ ບັດຖາມເຂົາວ່າຊິເອົາຫຍັງກິນ ແລ້ວແຕ່ ເອົາມາໂລດ ແມ່ນບໍ່ລະ? ອີ່ຫຼີນີ້ແຫຼ້ວ ເປັນຕາໜ່າຍອີ່ຫຍັງຕົວະ ແຕ່ກິນທີດຽວໜຶ່ງ ພວກກໍຍັງຂີ້ຄ້ານຢູ່ ຄ້ານກິນ ຫັ້ນແຫຼ້ວ. ພິຈາລະນາເບິ່ງຄັກໆເດີ. ບໍ່ມີສິ່ງໃດດົນບັນດານຫຍັງຜູ້ໃດທຸກໄດ້ ລວຍໄດ້ ໂຕເອງທຳເອງລ້ວນໆ. ສະນັ້ນ ພະຍາຍາມສັ່ງສົມເອົາໄວ້ ການສັ່ງສົມບຸນ ບຸນອັນເກີດຈາກການໃຫ້ທານ ກໍຢ່າຫວັງຜົນ ຢ່າຂໍ. ແຕ່ເລື່ອງສິນ ການຮັກສາສິນ ທຸກຄົນຊິລຳບາກໃຈ ໂອ້ຍ ເຂົ້າວັດບໍ່ທັນໄດ້ດອກ ຂ້ອຍຍາກ ອັນນັ້ນນີ້ ປ່ອຍວາງບໍ່ທັນໄດ້ດອກ ຂ້ອຍຍັງອັນນັ້ນນີ້ຢູ່. ຖ້າມາຟັງດີໆແລ້ວ ແລ້ວມາຝຶກຫັດເອົາແລ້ວ ຊິເຂົ້າໃຈດອກ. ສິນ ເຮົາເອົາໂຕບໍລິສຸດມັນເລີຍ ເຮົາບໍ່ຈຳເປັນຕ້ອງໄປເຈດຕະນາຮັກສາດອກ ເພາະວ່າຫຍັງ ມັນເຮັດຍາກ ສຳລັບຜູ້ຍັງຂ້າຍັງລັກຢູ່ນັ້ນນະ. ລັກກໍບໍ່ລັກຫຼາຍດອກ ລັກບັກຫຸ່ງປ້ອນັ້ນແຫຼະ ບັກມ່ວງກະດັນມັນນັ້ນແຫຼະ ລາງເທື່ອກໍລັກໝາກຂາມ ຕະໄຄ ຫົວຊິງໄຄ ຂ່າ ຂີງ ເຄືອ ບໍ່ລັກຫຼາຍດອກ ເອົາພໍໄດ້ກິນ. ຈັ່ງຊັ້ນລະ ຖ້າເຂົ້າໃຈດີແລ້ວ ໃນຂະນະໃດທີ່ເຮົາມາຝຶກຊົງຊານຈະເລີນຊານ ສູນລວມຂອງຄວາມບໍລິສຸດທັງເບິດຄືລົມຫາຍໃຈເຮົາເອງນີ້ ນີ້ແໝ. ກ້າກໍຈະໄມ່ມີ ກົວກໍຈະໄມ່ມີ ສິ່ງອັນຕະລາຍໃດໆ ອັນເກີດຈາກມະນຸດ ແລະ ອະມະນຸດທັງຫຼາຍ ແມ້ກຳເກົ່າກໍໄມ່ອາດສາມາດທີ່ຈະໃຫ້ຜົນໄດ້ໃນຂະນະນັ້ນ ນີ້ແໝ ເຂົ້າໃຈບໍ່ນີ້? ຄືລົມຫາຍໃຈເຂົ້າອອກນີ້ ຂະນະໃດຄຣູໃດທີ່ເຮົາມີສະຕິ ນຶກເຖິງລົມຫາຍໃຈເຂົ້າອອກ ມີຄວາມຮູ້ສຶກຢູ່ໃນກາຍ ເຢັນເຂົ້າເຢັນອອກນີ້ ຜູ້ຝຶກຂັ້ນຕົ້ນແລກກໍຮູ້ຈັກແລ້ວວ່າເຢັນເຂົ້າເຢັນອອກນີ້ ຜູ້ໄປຂັ້ນສອງແລ້ວກໍຮູ້ສຶກວ່າຢູ່ໃນຖານທີ່ຕັ້ງແຫ່ງຈິດ ຄືເອົາອາການປີຕິມາລວມໄວ້ ນະ ຈຸດໃດຈຸດໜຶ່ງ ຖານທີ່ຕັ້ງແຫ່ງຈິດ ທີ່ເຮົາເອົາມາຕັ້ງໄວ້ຕົງລະຫວ່າງກາງຄິ້ວ ຫຼື ໜ້າຜາກເຮົາເອງນີ້ແຫຼະ ນີ້ແຫຼະເອີ້ນວ່າຖານທີ່ຕັ້ງແຫ່ງຈິດ ເພື່ອໃຫ້ຈິດຕັ້ງໝັ້ນ ເອີ້ນວ່າສະມາທິ ຈິດຕັ້ງໝັ້ນຕ້ອງມີຖານທີ່ຕັ້ງເດ້. ນັ້ນແຫຼະ ຈັ່ງວ່ານິ້ມໆນວງໆຢູ່ໃນນີ້ແຫຼະ ແຄ່ນີ້ ສິນບໍລິສຸດ ເຂົ້າໃຈບໍ່ນີ້? ເອົານີ້ ໃນ 24 ຊົ່ວໂມງນີ້ ມຶງບໍ່ບໍລິສຸດຈັກ 21 ຊົ່ວໂມງກວ່າໆ ແຕ່ວ່າບໍລິສຸດຢູ່ມື້ດຽວ ຢູ່ໃນ 5 ນາທີກໍໄດ້ 1 ນາທີກໍດີ ຖ້າເຮົາບໍ່ມາຝຶກສະສົມໄວ້ ຍາມໃດມັນຊິໄປປ່ອຍວາງໄດ້ດຽວນີ້ ແມ່ນບໍ່ລະ? ແລະອີກຢ່າງໜຶ່ງ ມັນກໍບໍ່ແມ່ນວ່າ ຕອນເຮົານອນຫຼັບ ເຮົາກໍບໍ່ໄປຂ້າໃຜດອກ ແຕ່ວ່າມາເອົາໂຕທີ່ມັນມີສະຕິນີ້ ເຂົ້າໃຈບໍ່ລະ? ທັງມີສະຕິຮູ້ສຶກໂຕດີ ແລ້ວກໍສິນເປັນໂດຍບໍ່ໄດ້ຕັ້ງໃຈ ກໍຕອນນອນຫຼັບ ອົງແຫ່ງການກະທຳຜິດສິນນີ້ ຜິດສິນຫ້ານີ້ ທີ່ຈະຂາດ ຫຼື ທຳໃຫ້ການຜິດສິນບໍລິບູນແລ້ວນີ້ ຄືວ່າເລື່ອງຂໍ້ຂ້າສັດນີ້ແມ່ນບໍ່? ຮູ້ວ່າສັດນັ້ນມີຊີວິດຢູ່ ຈິດເຈດຕະນາຕົວເອງຕັ້ງໃຈນີ້ ພະຍາຍາມຂ້າ ແລ້ວກໍຂ້າໃຫ້ຕາຍ ແລ້ວກໍໝັ້ນໃຈວ່າຕາຍ ຜີເດ້ ມັນຍັງແມ່ນ ຈັກບໍ່ລະ? ໝັ້ນໃຈວ່າຕາຍເດ້ ມັນຈັ່ງຜິດ ຈັກບໍ່ລະ? ຈັ່ງຊັ້ນຕົວະ ອັນຂ້າຢູ່ຂ້າກິນກໍເຮັດໄປເຖາະ ມັນເປັນເລື່ອງສັງສາລະວັດ ກຳບາງຢ່າງເຮົາກໍບໍ່ອາດສາມາດແຍກແຍະມັນໄດ້ດອກ ເຮັດໄປສາກ່ອນ ແຕ່ວ່າທີ່ຊິແກ້ໄດ້ນັ້ນ ຄືມັນຢູ່ກັບລົມຫາຍໃຈ ຈັກວ່າ ສອນຊຸມື້ ອັນເລື່ອງຊົງຊານຈະເລີນຊານ ບອກຊຸມື້ ໝູ່ມານທັງຫຼາຍບໍ່ອາດສາມາດທຳອັນຕະລາຍເຮົາໄດ້ເດ້ ຈັກວ່າ ໜຶ່ງ ຢູ່ໃນຈຸດອຸນາໂລມ ນີ້ຄືເລື່ອງຊົງຊານ ຫຼືບາງຄົນກໍຢູ່ກັບລົມຫາຍໃຈມ່ວນໆຢູ່ໃນນີ້ໜຶ່ງເດ້ ບາງຄົນກໍເປັນຂີດໄດ້ເດ້ ບໍ່ແມ່ນຂີດແບບຊອກຂີດ ບໍ່ແມ່ນຂີດແບບນັ້ນເດ້ ເປັນຄວາມຮູ້ສຶກຊິເປັນວົນຢູ່ໃນລະຫວ່າງໜ້າຜາກນີ້ກັບລົມຫາຍໃຈນີ້ນະ ຮູ້ສຶກວ່າເຢັນເຂົ້າໄປໃນກະດູກອ່ອນດັງເຮົານີ້ນາ ຂຶ້ນມານີ້ ນີ້ແຫຼະ ມັນກໍລວມກັນເປັນໜຶ່ງແລ້ວ ນີ້ ໃນຂະນະນັ້ນ ສິນບໍລິສຸດແລ້ວ ໃນຂະນະນັ້ນຮຽກວ່າຈິດຕັ້ງໝັ້ນແລ້ວ ໃນຂະນະນັ້ນເປັນຊານທີໜຶ່ງ ຫຼື ທີສອງໄປແລ້ວ ເຂົ້າໃຈບໍ່ນີ້? ໃນຂະນະນັ້ນນະ ແມ່ນວ່າໝູ່ມານທັງຫຼາຍຊິມາກັ່ນແກ້ງ ເຂົ້າໄມ່ໄດ້ ຮຽກວ່າຜົນແຫ່ງສະມາບັດ ມັນຊິອອກມາລັກສາວາໜຶ່ງ ວາໜຶ່ງຂອງເຈົ້າຂອງເອງນັ້ນແຫຼະ ກຸມໄດ້ ແມ່ນງ່າໄມ້ຫັກລົງມາຊື່ຫົວກໍຊ່າງ ມີການເພີນໄປທາງໃໝ່ ຊິວ່າຫຍັງ ແມ່ນອຸບັດຕິເຫດ ລົດຊົນກັນປ້ຽງກັກໆ ເປັນແຕ່ລົດ ຄົນບໍ່ເປັນນີ້ລະ ຈັ່ງຊັ້ນແຫຼ້ວ ນີ້ລະ ບອກຂະໜາດນັ້ນ ອາຈານຄົນບໍ່ເຮັດ ຫາແຕ່ແນວມາລໍ້ ຫາແຕ່ແນວມາອ້າງເນາະ ຫາແຕ່ອານິສົງມາຂອງແຖມ ໂຕແທ້ໆມັນເອົາໂຕຈິດຕັ້ງໝັ້ນຢູ່ເດ້ ໂຕແທ້ໆມັນ ໂຕຢາກໃຫ້ເຫັນຄວາມຄິດ ເອີ້ນວ່າຈິດຕັ້ງໝັ້ນ ສະມາທິແປວ່າຈິດຕັ້ງໝັ້ນ ຕັ້ງໝັ້ນຕ້ອງມີຖານທີ່ຕັ້ງແຫ່ງການຕັ້ງ ແລະຕັ້ງໄວ້ນີ້ ມັນຈັ່ງຊິເຫັນວ່າທຸກເກີດຂຶ້ນຈາກຄວາມຄິດ ຈັກວ່າລະ ຄິດໄປຄິດມາ ຄິດມາຄິດໄປ ມາຝຶກເອົາສາກ່ອນ ເວົ້າທັງເບິດ ເວົ້າໄດ້ຢູ່ດອກ ແຕ່ວ່າຄົນທີ່ປະສົບເປັນເອງນັ້ນ ເລິກເຊິ່ງທີ່ສຸດຢູ່ແລ້ວ ເພາະມັນໄດ້ຄວາມຮູ້ສຶກ ຈັກບໍ່? ມັນເຂົ້າເຖິງຄວາມຮູ້ສຶກເຈົ້າຂອງໄດ້ ອັນສ່ວນການອະທິບາຍໄປ ບາງຄົນກໍບໍ່ເຂົ້າໃຈ ບາງຄົນກໍເຂົ້າໃຈຢູ່ ເຂົ້າໃຈຊື່ໆ ແຕ່ວ່າບໍ່ທັນໄດ້ເຂົ້າຄວາມຈິງ ນັ້ນແຫຼະ ທີ່ບອກວ່າຄວາມຮູ້ຈຳກັບຄວາມຮູ້ຈິງຕ່າງກັນມາກ ຈັກວ່າລະ ແຕ່ວ່າຖ້າເປັນຈິງແລ້ວປຶບ ຄວາມຮູ້ຈຳກັບຄວາມຮູ້ຈິງເລີຍເປັນອັນດຽວກັນໄດ້ ມັນບໍ່ທັນຊິເວົ້າໄດ້ບໍ? ກໍເອົາຄວາມຈິງນີ້ເດ້ ຈຳມາເວົ້າເຮົາ ແຕ່ວ່າຄົນທີ່ບໍ່ທັນໄດ້ຄວາມຈິງ ບໍ່ໄດ້ເຖິງຄວາມຮູ້ສຶກນັ້ນ ແລ້ວເອົາໄປເວົ້າ ເວົ້າຈັ່ງໃດກໍບໍ່ໄດ້ ບໍ່ຖືກ ບໍ່ຖືກກໍແລ້ວກັນນາ ຜູ້ໜຶ່ງມັນເອົາຄວາມຮູ້ສຶກອອກໄດ້ ຜູ້ໜຶ່ງມັນບໍ່ມີ ມີແຕ່ຄາດຄະເນເອົາ ແມ່ນບໍ່ລະ? ດົນເດົາໄປ ຄິດວ່າໜ້າຈະ ນີ້ເຫັນບໍ່? ມີແຕ່ຄວາມໜ້າຈະ ໜ້າຈະເປັນແບບນັ້ນແບບນີ້ ກໍເວົ້າໄປຕາມທີ່ເຈົ້າຂອງ ໃຊ້ຕັນກະຂອງເຈົ້າຂອງເອງ ສະຫຼຸບເອົາເຈົ້າຂອງເອງ ສະຫຼຸບຈາກຄວາມເຫັນເດ້ ໄມ່ໃຊ່ຄວາມຈິງ ເຫັນບໍ່? ແຕ່ວ່າທຸກຄົນມາຝຶກເອົາ ບັດທັງເບິດທີ່ເຮົາຝຶກໄດ້ແລ້ວ ກໍເອົາໄວ້ໃຊ້ເວລາຕາຍນັ້ນແຫຼະ ເພາະທຸກຄົນຕ້ອງຕາຍເບິດຢູ່ນີ້ ນີ້ທີ່ທຳນາຍແມ່ນທີ່ສຸດ ຄືທຸກຄົນເກີດມານີ້ຕາຍ ຕາຍເບິດ ຕັ້ງແຕ່ໝາກໍຕາຍ ບໍ່ວ່າແຕ່ຄົນເນາະ ຕາຍທໍ່ກັນເບິດ ຂະໜາດໂລກນີ້ເກີດ ໂລກນີ້ກໍຕ້ອງຕາຍເດ້ ແຕ່ວ່າລະ ໂລກນີ້ກໍຕ້ອງແຕກສະຫຼາຍທຳລາຍເດ້ ພຸ້ນ ໃນອີກຫຼາຍແສນປີພຸ້ນລະ ມັນກໍຍືນກວ່າກັນ ດວງອາທິດເກີດຂຶ້ນເຈັດດວງພຸ້ນ ມັນໄໝ້ບຶບເດ້ ມັນບໍ່ໄດ້ແຕກຕູມເດ້ ມັນໄໝ້ບຶບ ແລ້ວມັນຫ່ຽວລົງເຫຼືອນ້ອຍໆ ແລ້ວເປັນກ້ອນແຂງໆໂຄໂລກ້ອນດຽວນັ້ນຄືເກົ່າເດ້ບັດນີ້ ສັດເດຍລະສານບໍ່ມີ ພວກຕົກນະລົກຕົກໄປເລີຍ ເປດໄປເລີຍ ຢາກບໍ່ລະ? ໄດ້ກຳໄລໄປເລີຍ ກຳໄລນະລົກ ພວກເປັນເທວະດາ ໄດ້ກຳໄລທັງເທວະດາ ໄດ້ເປັນເທວະດາໄປເລີຍ ນັ້ນລະເອີ້ນວ່າກຳໄລ ຢ່າພາດກໍແລ້ວກັນນາ ອີກລ້ານກວ່າປີໜຶ່ງເດ້ ພາສີຊິມານະ ໄລຍະໄປອີກແສນກວ່າປີ ບາດນີ້ຈາກພາສີກ່ອນ ລ້ານກວ່າປີ ແສນກວ່າປີ ໂລກ ເທັກໂນໂລຢີຂອງຄົນມັນຂ້າກັນເດ້ ຕົ້ນໄມ້ກໍແຫ້ງນັ້ນນີ້ ພວກຢູ່ໃນດິນຄິດວ່າຊິລອດເທົ່າໃດບຸ ພວກໄປເຮັດບ້ານເມືອງຢູ່ໃນດິນນັ້ນນະ ຊິໄປຢູ່ດາວອື່ນບໍ່ມີທາງ ບໍ່ມີທາງກໍແລ້ວກັນນາ ຈັ່ງຊັ້ນແລ້ວ ແຕ່ຢູ່ນີ້ກໍຮ້ອນໄປແຮງແລ້ວ ຊິໄປຢູ່ໝ່ອງອື່ນໄປໃດ ຂອງກໍໃຊ້ຊັບພະຍາກອນໃນໂລກອັນນີ້ຮ່ວມກັນນີ້ເດ້ ນັ້ນແຫຼະ ດວງອາທິດຂຶ້ນໜຶ່ງ ຂຶ້ນສອງ ຂຶ້ນສາມ ຂຶ້ນສີ່ ຂຶ້ນຫ້າ ຂຶ້ນຫົກ ຂຶ້ນເຈັດ ໄໝ້ເຂົາເລີຍນີ້ ຄືໄຟໄໝ້ຖົງຢາງແມ ຈອດເຂົ້າ ຈອດເຂົ້າ ໜ້ອຍລົງ ໜ້ອຍລົງແມ ແມ່ນບໍ່ລະ? ກໍເລີຍເປັນກ້ອນດຳໆ ຂະຫຼໍລະ ເໝືອນກັບທົ່ວໄປນະ ໂລກນີ້ກໍຕ້ອງຕາຍ ເຫັນບໍ່? ພາສາຫຍັງຄົນໄດ້ຊີວິດອາຍຸສັ້ນໆເນາະ ແຕ່ທຸກຄົນໄດ້ພົບພະທຳແລ້ວ ບໍ່ເສຍຊາດເກີດດອກ ເຂົ້າໃຈບໍ່ລະ? ນັ້ນແຫຼະ ເອົາ ສະມາທານ.